ຊີວິດຂອງພວກເຮົາກໍອາໄສເລືອດເນື້ອຂອງຜູ້ອື່ນມາຫຼໍ່ລ້ຽງ. ຊັບສົມບັດພັດສະຖານທັງຫຼາຍ ໄດ້ມາເພາະຊີວິດຜູ້ອື່ນ, ເລືອດເນື້ອຜູ້ອື່ນ, ຕະຫຼອດທັງຢາດເຫື່ອແຮງງານຂອງຜູ້ອື່ນ. ແລ້ວພວກເຮົາຊິສຳຄັນຂໍ້ຄວາມນີ້ເປັນຈັ່ງໃດເດີ? ຊິສຳຄັນຂໍ້ຄວາມນີ້ເປັນໃສ? ຄົນທີ່ມີບາລະມີສູງ, ກຳລັງໃຈສູງ, ສະສົມມາມາກ ກໍຊິເຂົ້າໃຈ. ຄົນທີ່ບໍ່ທັນໄດ້ມີບາລະມີສູງ, ສະສົມມາບໍ່ທັນໄດ້ສົມຄວນ ກໍບໍ່ເຂົ້າໃຈ. ຄົນທີ່ມີບາລະມີຕ່ຳ ຖ້າບໍ່ຫາຢູ່ຫາກິນ ຊິໄດ້ກິນບໍ່? ເວົ້າໄປແນວນີ້. ປັດຖະປະລະມະກໍຢ່າງໜຶ່ງ, ອັນນີ້ບໍ່ຕ້ອງເອົາມາເວົ້ານຳ. ສ່ວນທີ່ໃຄ່ຄວນແລ້ວໃຄ່ຄວນອີກ ຮຽກວ່າໄນຍະ. ອາໄສການໃຄ່ຄວນ ແລະ ພິຈາລະນາບ່ອຍໆ ພວກນີ້ຊິເຂົ້າໃຈ. ເພາະເຈົ້າຂອງຊັບທັງໝົດ ບໍ່ວ່າຈະເປັນຂ້າທາດບໍລິວານ, ບໍ່ວ່າຈະເປັນເຮືອກສວນໄຮ່ນາ ແລະ ກິດຈະການຕ່າງໆ, ຄົນທີ່ເປັນເຈົ້າຂອງຍ່ອມໄດ້ຮັບຜົນຂອງກຳນັ້ນໆ ໂດຍສະເພາະລຳພັງແຕ່ຕົວເອງພຽງຜູ້ດຽວ. ໃຈວ່າລະ? ເສດຖີ ຢ່າງເຊັ່ນ ພະມະຫາກັດສະປະ ຫຼື ປິບພະລິມານົບ ຕະຫຼອດທັງນາງພັດຕະກາພິຣານີ ມີສົມບັດສະເໝີກັນ. ພໍ່ແມ່ຂອງປິບພະລິມານົບນີ້ບັງຄັບລູກໃຫ້ເອົາເມຍ ເພື່ອໃຫ້ໄດ້ລູກໄດ້ຫຼານມາສືບສະກຸນ ແລ້ວກະສືບທອດຕໍ່ສົມບັດ. ບັງຄັບແລ້ວບັງຄັບເລົ່າ ເຮັດຈັ່ງໃດກໍບໍ່ເອົາ, ກໍເລີຍຕ້ອງໃຫ້ຊ່າງປັ້ນທອງຄຳຜູ້ໜຶ່ງ ຕີແບບໃຫ້ງາມທີ່ສຸດ ເໝືອນດຸດດັ່ງວ່າເທບອັກສອນພຸ້ນລະ ມາປັ້ນຮູບປັ້ນ ເສັດຮຽບຮ້ອຍແລ້ວກໍເອົາໄປໃຫ້ພໍ່ກັບແມ່ເບິ່ງ. ຖ້າຫາຜູ້ຍິງທີ່ມີຮູບຮ່າງໜ້າຕາ ຜິວພັນອອກເປັນທອງຊົມພູນຸດແບບນີ້ ຈຶ່ງຈະເອົາ. ພໍ່ແມ່ກໍບໍ່ໄດ້ຫວັ່ນເດ້ ຈ້າງຄົນໄປຫາໄປທົ່ວບ້ານທົ່ວເມືອງ ທຳມະດາບໍ? ນັ້ນແຫຼະ. ໃນມື້ໜຶ່ງກໍ ຂອງຄົນເຂົາເຈົ້າເພິ່ນທຳບຸນມານຳກັນເນາະ ຮຽກວ່າບຸບເພສັນນິວາສ ຄວາມຮັກອັນນີ້ເກີດຂຶ້ນຈາກການອະທິຖານຈິດ ຕັ້ງສັດຈະສ້າງບາລະມີມາຮ່ວມກັນ. ປິບພະລິມານົບກັບພັດຕະກາພິຣານີນີ້ ມາແຕ່ສະໄໝການກ່ອນພະພຸດທະເຈົ້າອົງໃດອົງໜຶ່ງ ແລ້ວກໍສືບ ເກີດມາຍາມໃດກໍເຈີກັນຍາມນັ້ນ ເກີດມາພໍ້ກັນ ເປັນຜົວເມຍກັນມາຕະຫຼອດ ຕະຫຼອດ ຕະຫຼອດ ຕະຫຼອດນະ ເປັນຈັ່ງຊັ້ນ. ຈົນວ່າມາຊາດສຸດທ້າຍນີ້ລະ ບາລະມີເພິ່ນກະຮຽກວ່າເລີຍແລ້ວ ບໍ່ຫາແຕ່ວ່າເຕັມ ວ່າເລີຍຊະ. ເພາະຖ້າພະກັດສະປະບໍ່ຫັກໃຈກັບມາເປັນສາວົກ ກໍຊິໄດ້ເປັນພະປັດເຈກະພຸດທະເຈົ້າອົງໜຶ່ງ ເຂົ້າໃຈບໍ່ລະ? ນັ້ນແຫຼະ ເລີຍແລ້ວ. ຊັບສົມບັດຕ່າງໆ ກະ 180 ໂກດ ທັງນາງພັດຕະກາກະ 180 ໂກດເໝືອນກັນ. ໃນມື້ໜຶ່ງຈຶ່ງເອົາຫຸ່ນນະ ທີ່ໃຫ້ຂ້າທາດບໍລິວານພວກພາມທັງຫຼາຍ ອອກຕາມຫາວ່າຍິງຄົນນີ້ ອັນທີ່ປັ້ນເປັນຮູບທອງຄຳນັ້ນນະ ຖ້າເຫັນພົບເຈີຕົວແລ້ວ ໝາຍເຖິງພົບເຈີແລ້ວ ແລ້ວກະຕະຫຼອດທັງທອງຄຳແປດກ່ອງ ເງິນແປດກ່ອງ ແລະ ເຄື່ອງປະດັບປະດາ ເພັດນິນຈິນດາຕ່າງໆ ອີກຢ່າງລະແປດ ລະແປດ ລະແປດ ຕະຫຼອດທັງຮູບປັ້ນທອງຄຳເທົ່າຕົວຄົນ ຍົກໃຫ້ເປັນຂອງໝັ້ນຊະກ່ອນ ເຂົ້າໃຈບໍ່ລະ? ໄລ່ໄປຈົນຮອດເມືອງຫຍັງລະ ເມືອງສາຄົນລະຄອນອີ່ຫຍັງນີ້ແຫຼະ ຫຍັງລະ ເມືອງສາຄະລະ ຫຼື ສາຄົນລະຄອນນີ້ແຫຼະ ສາຄະລະນະຄອນ ສະໄໝແຕ່ກີ້ເອີ້ນວ່າສາຄະລະນະຄອນ ຕໍ່ມາຈຶ່ງເປັນສາຄົນລະຄອນ ຕໍ່ມາຈຶ່ງເປັນສະກົນນະຄອນ ຮຽກວ່າ ນັ້ນແຫຼະ ສາຄະລະນະຄອນ ເມືອງນັ້ນນະ ເປັນເມືອງຂອງພະນາງພັດຕະກາພິລານີ. ໄປເລື້ອຍໆ ຂອງພະກັດສະປະຢູ່ອີກເມືອງໜຶ່ງເດ້ ຢູ່ອີກເມືອງໜຶ່ງ ປະເທດໜຶ່ງນັ້ນລະ ໄປເຫັນແລ້ວ ເຂົາ ພວກນັ້ນເຂົາເມື່ອຍ ເຂົາພັກຜ່ອນ ລົງໄປອາບນ້ຳອາບໃນ ລ້າງໜ້າລ້າງຕາ ກໍເລີຍເອົາຮູບປັ້ນນັ້ນໄວ້ລິມສະ ໄວ້ລິມຫ້ວຍ. ຄົນໃຊ້ຂອງນາງພັດຕະການັ້ນມາເຫັນໄປແລ້ວກໍ ໂອ້ຍ ແມ່ຍິງ ອອກມາຢືນອີ່ຫຍັງຕາກແດດຢູ່ນີ້ເດ້ ເລີຍເອົາມືໄປຕົບ ຕົບກົ້ນ ຈັບເບິ່ງ ເອົ້າ ມັນບໍ່ແມ່ນຕົວນີ້. ພໍດີພວກອັນນາຍ ພວກພາມທັງຫຼາຍເຂົາຫາຢູ່ນັ້ນ ອ້າວ ສະແດງວ່າມີຄົນແບບນີ້ເດ້ ເລີຍຟ້າວມາຖາມ ແມ່ນບໍ່ລະ? ສະແດງວ່າເຈົ້ານາຍເຈົ້າ ຜູ້ເປັນທິດາໃນບ້ານເມືອງນີ້ມີແບບນີ້ບໍ? ໂອ້ຍ ມີແບບນີ້ແຫຼ້ວ. ຜິວພັນເປັນຈັ່ງໃດ? ຜິວພັນກໍອອກສີຊົມພູ ອົມທອງພຸ້ນເດ້ນະ ເໝືອນກັບທອງຊົມພູນຸດ ຢາກລະ ພວກເຈົ້າຢາກຮູ້ຈັກວ່າມັນເປັນສີແນວໃດວະ? ນັ້ນ ເບິ່ງພາບພະພຸດທະເຈົ້າເປັນແບບນັ້ນແຫຼະ ນັ້ນ. ແຕ່ເຮົາເບິ່ງໃກ້ໆ ເຮົາຊິເຫັນໄດ້ວ່າມັນເປັນແບບອອກສີຊົມພູນະ ອົມເນື້ອນັ້ນແຫຼະ ເປັນຈັ່ງຊັ້ນ. ພາບພຸດທະເຈົ້າເປັນຈັ່ງຊັ້ນແຫຼະ. ອົງຈິງກໍເປັນຈັ່ງຊັ້ນແຫຼະ. ທີ່ຈິງເພິ່ນກໍບໍ່ໄດ້ມີຜົມເດ້ ເປັນແບບພິກສຸເຮົາໂກນຫົວນີ້ແຫຼະ ແຕ່ວ່າເພິ່ນໂກນເທື່ອດຽວ ຜົມເພິ່ນກໍມ້ວນລົງ ໝຸນລົງນະ ນິດໆໜ້ອຍໆ ໝຸນລົງແບບກົ້ນຫອຍຫັ້ນແຫຼະ ເປັນລັກສະນະນັ້ນ. ໂອ້ຍ ຕັ້ງ 900,000 ເສັ້ນເນາະ ເຮົາຊິເຮັດລະອຽດໄດ້ປານນັ້ນບໍ່ເນາະ? ເສັ້ນຜົມເພິ່ນມີຕັ້ງ 900,000 ເນາະ ພວກເຮົາກໍຊິຈັກເຖິງບໍ່ເຖິງດອກ. ຂອງເຮົານີ້ຄືບໍ່ເຖິງແລ້ວ ເລີຍເຄິ່ງແລ້ວ ພວກເຮົາມັນເປັນລ້ານແລ້ວ ເງິນລ້ານ. ໃນສຸດທ້າຍແລ້ວກໍຕ້ອງເຫັນແລ້ວກໍຍົກຮູບປັ້ນທອງຄຳນີ້ກັບຊັບສົມບັດທັງຫຼາຍທີ່ຂົນໄປເປັນຂອງໝັ້ນໄວ້ ພໍ່ແມ່ຕິດຕໍ່ກັນ. ແຕ່ວ່າສອງພະອົງນີ້ຂຽນຈົດໝາຍຕິດຕໍ່ກັນເດ້ວ່າຊິບໍ່ເອົາ ບໍ່ປາດຖະໜາ ຂໍຢູ່ນຳພໍ່ນຳແມ່ຕາຍແລ້ວຊິອອກບວດໜີໃຜໜີມັນ. ຄົນສົ່ງຈົດໝາຍມາພໍ້ກັນຕິ ມັນແປງສານເດ້ບັດນີ້. ສັນລັກເທີນະ ຄິດເຖິງມາກ ຄົນລະຢ່າງກັນເລີຍກັບທີ່ໃນໃຈເຂົາຂຽນນັ້ນນະ. ເຂົາຂຽນນັ້ນນະ ສັນໄມ່ໄດ້ປາດຖະໜາທີ່ຈະມີຄອບຄົວ ທີ່ມີຊີວິດຢູ່ນີ້ພຽງແຕ່ລ້ຽງດູບິດາມານດາ ໃຫ້ຕາຍໄປເສຍກ່ອນ ແລ້ວສັນມີຄວາມປາດຖະໜາອອກບວດ ສັນໄມ່ປາດຖະໜາກາມະລາຄະ ຂໍໃຫ້ທ່ານພີ່ໄດ້ໂປດເຂົ້າໃຈດ້ວຍ. ທາງຜູ້ຍິງກໍຂຽນແບບນີ້ ຜູ້ຊາຍກໍຂຽນແບບນີ້ແຫຼະ. ມາເຖິງມັນບໍ່ແມ່ນຕິ ເຂົາແປງສານຕິ ຢາກໃຫ້ເຖິງວັນນັ້ນຈັງເລີຍ ຄິດເຖິງເຫຼືອເກີນ ເທີຊ່າງອ່ອນຊ້ອຍ ເທີຊ່າງໜ້າຮັກ. ຜູ້ຊາຍກໍບັນຍາຍເລື່ອງຂອງຜູ້ຍິງ ຜູ້ຍິງກໍບັນຍາຍເລື່ອງຂອງຜູ້ຊາຍ. ເອົາໄປມາເລີຍ ຕົກລົງໄດ້ໄປແຕ່ງງານກັນອີ່ຫຼີຫາມື້ນີ້ນະ. ແຕ່ວ່າເຂົາເຈົ້າ ມື້ແຕ່ງງານນັ້ນກະ ເຂົາເຈົ້າຊິຮ້ອຍພວງມາໄລຂຶ້ນມາພວງໜຶ່ງນະ. ເວລານອນຕິດຕຽງດຽວກັນກໍຊ່າງ ເຂົາເຈົ້າຊິໃຊ້ສັດຈະອະທິຖານ ດອກໄມ້ຂອງໃຄ ຖ້າເກີດຄວາມເສົ້າໝອງ ແລະ ຫໍ່ຫ່ຽວລົງ ຂຶ້ນຊື່ວ່າຂອງຄົນຝັ່ງນັ້ນ ໃຈຂອງຜູ້ນັ້ນປາດຖະໜາກາມະລາຄະ ເປັນບຸກຄົນຜູ້ມີຄວາມລາມົກ. ເຂົ້າໃຈບໍ່ລະ? ເຂົາເຈົ້າກໍຕັ້ງນຳກັນ ນອນຢູ່ຕຽງດຽວກັນ ແຕ່ຢູ່ຄົນລະຝັ່ງ. ດອກໄມ້ມັນກໍບໍ່ຫ່ຽວຈັກເທື່ອແລ້ວ ຢູ່ຈົນພໍ່ກັບແມ່ຕາຍ. ພໍ່ກັບແມ່ຕາຍແລ້ວກໍ ຊັບສົມບັດຂອງຄົນທັງສອງກໍເອົາມາລວມກັນຕິ ຜູ້ລະ 180 ໂກດເນາະ ລວມກັນແລ້ວມັນກໍຫຼາຍມາກມາຍແລ້ວບັດນີ້. ນັ້ນແຫຼະ ຈັ່ງວ່າເພິ່ນມີຂໍ້ຄວາມທຳທີ່ມັນໜ້າສະເທືອນໃຈນະ. ມື້ໜຶ່ງພະປິບພະລິນີ້ອອກໄປເບິ່ງນາ ໄປເຫັນເຂົາໄຖນາຢູ່ ນົກກໍຈິກກິນໄສ້ເດືອນໝັ້ງ ຈິກກິນມົດມະແລງ ຈິກກິນຕ່າງໆສາລະພັດໝັ້ງ ເກີດຄວາມສະເທືອນໃຈຂຶ້ນມາທັງເບິດ. ເອະ ນົກຈິກກິນໄສ້ເດືອນ ຈິກກິນຕັກກະແຕນ ຈິກກິນນັ້ນນີ້ໄປເລື້ອຍ ບາບກຳເປັນຂອງໃຜນໍ? ກໍເລີຍໄປຖາມຄົນທີ່ກຳລັງໄຖນາຄາດນາຢູ່ນັ້ນແຫຼະ ບອກວ່າ ພະນາຍເອີຍ ນົກທີ່ມັນກິນເຂົ້າໃນນາໝັ້ງ ທີ່ມັນກິນຕັກກະແຕນ ແລະ ໄສ້ເດືອນ ແມ້ກະທັ່ງຈິກກິນປາຢູ່ໃນນາຂອງເຮົານີ້ ບາບກຳຕົກຕົງກັບໃຜນະ? ຕົກເປັນຂອງເຈົ້ານາຍແຕ່ພຽງຜູ້ດຽວ. ນີ້ເຫັນບໍ່ລະ? ສະເທືອນໃຈປຸບຂຶ້ນມາເລີຍ. ສົມບັດທັງຫຼາຍເຫຼົ່ານີ້ທີ່ເຮົາໄດ້ຮັບຄວາມມີຄວາມສຸກສະໜຸກສະດວກສະບາຍ ແລະ ສົມບັດທັງຫຼາຍເຫຼົ່ານີ້ໄດ້ມາເພາະເລືອດເນື້ອຂອງຜູ້ອື່ນ. ສົມບັດທັງຫຼາຍເຫຼົ່ານີ້ໄດ້ມາເພາະຢາດເຫື່ອແຮງງານຂອງຜູ້ອື່ນ ແລະ ຕົວເຮົາເອງກໍອາໄສຊີວິດຜູ້ອື່ນໃຫ້ຢູ່ໄດ້. ແລ້ວເມື່ອໄຫຼ່ກຳທັງຫຼາຍເຫຼົ່ານີ້ຈະສິ້ນໄປຈາກເຮົາ? ເກີດຄວາມສະເທືອນໃຈ ກັບມາບ້ານ. ນັ້ນແຫຼະ ຜູ້ເມຍກໍເປັນ ອອກໄປເບິ່ງ ໃຫ້ເຂົາເອົາໃນໝາກງາມາຕາກ ເອົາຝ້າຍ ເອົາໄໝ ເອົາມ່ອນຕ່າງໆມາລ້ຽງມ່ອນລ້ຽງໄໝເດ້. ເພິ່ນກໍເບິ່ງໂຕມ່ອນ ຕົວໄໝນັ້ນແຫຼະ. ເບິ່ງມັນກິນມອນຈັ່ງຊັ້ນຈັ່ງຊີ້ແລ້ວ ວ່າໄດ້ມີນົກຕົວໜຶ່ງບິນລົງມາຈິກກິນໂຕມອນນັ້ນແຫຼະ ໂຕໜອນນັ້ນແຫຼະ ຄາບໜີອອກໄປ ສະເທືອນໃຈຢ່າງໜຶ່ງ. ຕໍ່ມາທີ່ເຂົາຕາກໃນໝາກຖົ່ວຂຽວນະ ຖົ່ວຂຽວຕາກງາ ບາດນີ້ມັນມີແມງ ມີໜອນ ຫຼືມີຫຍັງຂຶ້ນມາໃນຫັ້ນ ນົກກໍລົງໄປກິນມັ່ງ ອັນນີ້ມັ່ງ ຕະຫຼອດທັງເຂົາສາວຫຼອກສາວໄໝ ຈັກບໍ່ລະ ກໍມັນກໍຕ້ອງມີດັກແດ້ເນາະ. ສະຫຼົດໃຈເລີຍຖາມແມ່ຍິງ ແມ່ຍິງ ມັນຖາມຄົນໃຊ້ເພິ່ນ ສັດທັງຫຼາຍທີ່ມັນກືນກິນກັນທັງຫຼາຍເຫຼົ່ານີ້ ບາບກຳຕົກເປັນຂອງໃຜ? ໂອ້ຍ ກໍຕົກເປັນຂອງແມ່ເຈົ້າລະເນາະ. ອ້າວ ບໍ່ໄດ້ຕົກເປັນຂອງຜູ້ກະທຳບໍ? ບໍ່ ຖ້າແມ່ເຈົ້າບໍ່ສັ່ງ ຜູ້ຂ້າກໍເຮັດບໍ່ໄດ້. ນັ້ນແຫຼະ ນອນໃຄ່ຄວນຄິດຢູ່ຫັ້ນ 7 ມື້ພຸ້ນນະ ທັງສອງຜົວເມຍນັ້ນ ກໍເວົ້າຄຳດຽວກັນ ຕົງກັນ ຕົງກັນເລີຍ. ເອີ່ຍປາກຂຶ້ນປຶບ ສົມບັດທັງຫຼາຍທີ່ເຮົາໄດ້ມາທັງໝົດນີ້ ໄດ້ມາເພາະຊີວິດ ເລືອດເນື້ອ ຢາດເຫງື່ອແຮງການຂອງບຸກຄົນຜູ້ອື່ນ. ບາບກຳທັງໝົດນີ້ຕົກເປັນແກ່ຂອງເຮົາແຕ່ພຽງຜູ້ດຽວ. ເວົ້າພ້ອມກັນ ໂດຍບໍ່ໄດ້ນັດ ແຕ່ວ່າຢາກເວົ້າ ເວົ້າພ້ອມກັນ. ນັ້ນແຫຼະ ຍັງຄວາມສະຫຼົດໃຈເກີດຂຶ້ນ ກໍເລີຍປະກາດຄວາມເປັນໄທ ເປັນອິດສະຫຼະໃຫ້ກັບຂ້າທາດບໍລິວານ. ແບ່ງສົມບັດໃຫ້ຍາດໄປ ຝ່າຍຜົວຝ່າຍເມຍ ຝ່າຍຍິງຝ່າຍຊາຍ ແລ້ວກໍປະກາດຄວາມເປັນອິດສະຫຼະໃຫ້ກັບໝູ່ຂ້າທາດ ມາ ຜູ້ໃດຢາກໄດ້ນາເທົ່າໃດ ຜູ້ໃດຢາກໄດ້ທອງເທົ່າໃດ ຜູ້ໃດຢາກໄດ້ຫຍັງເທົ່າໃດກໍເອົາໄປ ເອົາເປັນທີ່ພໍໃຈເລີຍ. ເພາະທັງສອງກໍເຂົ້າໄປສູ່ຕະຫຼາດຮ້ານຄ້າ ກໍໄປຊື້ເອົາຜ້າກາຊາວພັດນະ ໂກນຫົວໃຫ້ກັນພ້ອມ. ແຕ່ວ່າລະ ນາງພັດຕະການີ້ໂກນໃຫ້ປິບຜະລິມານົກ ພະນີ້ກໍໂກນໃຫ້ກັນ ໂກນຫົວໃຫ້ກັນ ນັ້ນແຫຼະ. ໃນສຸດທ້າຍແລ້ວກໍພາກັນໄປຊື້ກະເບື້ອງອັນໜຶ່ງມາ ຄືບາດນັ້ນແຫຼະ ມາກະທ່ຽວຂໍທານ ແຕ່ວ່າໄປນຳກັນຢູ່ ໄປ ສຸດທ້າຍແລ້ວກໍຕັ້ງຈິດບວດ ຖືສິນແປດ. ຕະກີ້ບໍ່ທັນໄດ້ມີ ເຂົາເຈົ້າບໍ່ທັນໄດ້ໄປເຫັນພຸດທະເຈົ້າ ຈັ່ງວ່າລະ ຈັ່ງວ່າອອກໄປບິນທະບາດນຳກັນ 2 ມື້ 3 ມື້ 5 6 7 8 ມື້ 10 ມື້ 20 ມື້ ໜັກເຂົ້າ ໜັກເຂົ້າ ຄົນກໍຄະລະຫານິນທາ ໄຫນບອກວ່າເປັນຜູ້ສັນໂດດ ໄຫນບອກວ່າເປັນຜູ້ປາສະຈາກລາຄະ ຕະຫຼອດທັງເປັນຜູ້ບໍ່ປາດຖະໜາຄວາມລ່ຳລວຍ ໄຫນບອກວ່າຊິອອກຫາພິນິດ ຊິເຂົ້າສູ່ກຳມະຖານ ໄຫນບອກວ່າຊິປ່ອຍວາງ. ທ່ານທັງສອງກໍຍັງຫ່ວງກັນຢູ່ ກໍຍັງເດີນຕາມຫຼັງກັນຕ້ອຍໆຢູ່ ກໍບໍ່ໄດ້ຕ່າງອີ່ຫຍັງເລີຍ ທີ່ພວກທ່ານຈະອອກຈາກກາມໄດ້ຈັ່ງໃດ. ຜົວນຳໜ້າເມຍນຳຫຼັງນະ ເພິ່ນກໍເລີຍຄິດເຖິງ ເພິ່ນກໍເລີຍຄິດສະຫຼົດສັງເວດໃນໃຈຕົວເອງ ເພິ່ນກໍເລີຍຄຸຍກັນ. ຄົນໃນເມືອງນີ້ຮູ້ຈັກເຮົາດີ ຮູ້ຈັກເຮົາດີ ຄົນໃນເມືອງນີ້ຮູ້ຈັກເຮົາດີ ວ່າສົມບັດທັງເບິດທີ່ເຮົາມີຢູ່ນະ ເຮົາກໍແຈກເປັນທານທັງເບິດ ຕະຫຼອດທັງຄົນໃນເມືອງ ຕະຫຼອດທັງຂ້າທາດບໍລິວານ ຕະຫຼອດທັງຍາດທັງເບິດ. ແຕ່ຄົນໃນເມືອງທັງຫຼາຍນີ້ກະທຳດີພຽງໃດກໍຊ່າງ ຄຳນິນທາຍັງມີຢູ່ ເຮົາຈະໜີໃຫ້ພົ້ນຄຳນິນທາເປັນໄປໄມ່ໄດ້. ຖ້າຢ່າງນັ້ນ ເຮົາຈະເລີກກັນ ແຍກທາງກັນ ເຮົາຈະເລີກເດີນຕາມກັນ ເຮົາຈະຂໍແຍກທາງກັນ. ຍ່າງໄປເລື້ອຍໆ ອອກຈາກເມືອງເດ້ບາດນີ້ ອອກຈາກເມືອງ ຍ່າງໄປມີທາງສອງແພ່ງ. ນາງພັດຕະກາບອກ ທ່ານພີ່ຈົ່ງໄປທິດຕາເວັນອອກ ດຽວນ້ອງຈະໄປທາງທິດເໜືອ ກໍວ່າໄປ. ຈຶ່ງເລີກອອກແຍກອອກຈາກກັນຈັ່ງຊັ້ນ. ພໍແຕ່ແຍກອອກຈາກກັນ ແຜ່ນດິນສະເທືອນເດ້ ບຶ້ມໆເລີຍ. ເພາະພະພຸດທະເຈົ້າຮູ້ຈັກແລ້ວ ເລັງພະຍານເຂົ້າສູ່ຂ່າຍພະຍານຂອງພະອົງແລ້ວ ວ່າມະຫາສາວົກໃຫຍ່ຂອງເຮົາອົງໜຶ່ງກຳລັງມຸ່ງໜ້າມາທາງນີ້ ແລະ ເພິ່ນຈຶ່ງແຜ່ສັບພັນນະລັງສີໃຫ້ເຫັນ. ເຫັນປຶບ ພະປິບຜະລິນີ້ເຫັນປຶບ ແສງສະຫວ່າງເຊັ່ນນີ້ໄມ່ເຄີຍເກີດຂຶ້ນໃນໂລກ ຈະຕ້ອງມີສະເພາະລຳພັງແຕ່ພຽງຜູ້ດຽວ ຄືພະສຳມາສຳພຸດທະເຈົ້າໄດ້ເກີດຂຶ້ນແລ້ວເທົ່ານັ້ນ. ເດີນຕົງໄປເລີຍ ນັ້ນແຫຼະ. ພໍແຕ່ຕົງໄປແລ້ວກໍເກີດຂົນພອງສະຫຍອງເກົ້າ ປີຕິປຶ້ມເກີດຂຶ້ນຢ່າງໃຫຍ່ ຫຼາຍອັນຫຼາຍຢ່າງ. ພະພຸດທະເຈົ້າກໍບວດໃຫ້ ເມື່ອບວດໃຫ້ແລ້ວກໍໃຫ້ກຳມະຖານໄປ 7 ມື້ ເພິ່ນຈັ່ງບັນລຸ ຢາກວ່າລະ. ສ່ວນນາງພັດຕະກາເປຣານີ້ ກະດ້ວຍກຳອັນໜຶ່ງຢູ່ດອກ ທີ່ເຮັດໃຫ້ເພິ່ນໄປຕົກຢູ່ໃນເດຍລະຖີ ຕົກຢູ່ໃນພວກນັກບວດເດຍລະຖີ ຈັກ ເພິ່ນ ເປັນຜູ້ມີຮູບກາຍສວຍງາມ ເພິ່ນກໍເລີຍຕ້ອງອາໄສລົງໄປໃນໂຄນຕົມ ຄືເຮັດໃຫ້ຮ່າງກາຍຂອງເຈົ້າຂອງສົກກະປົກແປດເປື້ອນ ເພື່ອຊິຢູ່ໃນສຳນັກເຂົາໄດ້ ໃຊ່ວ່າລະ? ລາວງາມເດ້. ນັ້ນແຫຼະ ມັນຊິເປັນອັນຕະລາຍຕໍ່ຈິດໃຈພ້ອມ ຮ່າງກາຍພ້ອມ ລາວເລີຍຕ້ອງບໍ່ອາບນ້ຳ ລົງໄປແຊ່ຢູ່ໃນເປື້ອນໂຄນຕົມມັ້ງ ຢູ່ຈັ່ງຊັ້ນເຖິງ 5 ປີ 5 ປີ 6 ປີ 7 ປີ ໃນຕຳລາວ່າ 5 ປີ ແຕ່ເຮົາມັນຢາກເລີຍຕຳລານີ້ຈັກໜ່ອຍ ເຮົາເປັນຄົນບໍ່ຟັງຄວາມຄົນ ເຮົາລື່ນອອກມາແດ່ ທີ່ຈິງຄື 7 ປີ 7 ປີ ວ່າຕອນນັ້ນລໍຫຍັງຄືຈັ່ງ 7 ປີ ກະລໍສຳນັກຂອງພິກສຸນີໄດ້ເກີດຂຶ້ນກ່ອນ ກັບອີກຢ່າງໜຶ່ງຄືກຳຂອງລາວເອງ ທີ່ລາວເຄີຍໄປກັກຂັງໜ່ວງໜ່ຽວຄົນບໍ່ໃຫ້ບວດ ຈັກວ່າລະ ລາວກໍເລີຍຖືກໂທດຕົວນີ້ເໝືອນກັນ. ໃນສາສະໜາຂອງພະພຸດທະເຈົ້າອົງໜຶ່ງຢູ່ ທີ່ເພິ່ນໄປຫ້າມເຂົາບໍ່ໃຫ້ບວດ ນີ້ເບິ່ງດູ ນ້ອຍໆໜຶ່ງເດ້ພວກເຈົ້າເອີຍ ຫ້າມວ່າບໍ່ໃຫ້ບວດຊື່ໆເດ້ ນັ້ນແຫຼ້ວ ແຕ່ສຸດທ້າຍກໍໃຫ້ບວດຢູ່ ເໝືອນກັນກັບເພິ່ນເອງ ຫ້າມບໍ່ໃຫ້ບວດຢູ່ເຖິງ 5 ປີ 6 ປີ 7 ປີ ໂຕເພິ່ນເອງກໍຕ້ອງຖືກກັ້ນມັກຜົນນິບພານເອົາໄວ້ເຖິງ 6-7 ປີເໝືອນກັນ. ນັ້ນແຫຼະ ຈັ່ງວ່າເມື່ອສຳນັກພິກສຸນີຈົບແລ້ວ ໝາຍເຖິງມີແລ້ວ ເກີດຂຶ້ນແລ້ວ ພະນາງປະຊາວະດີໂຄຕະມີ ຕະຫຼອດທັງພິກສຸນີຊຸດແລກນະ 12,000 ອົງ 2,000 ໄດ້ເກີດຂຶ້ນແລ້ວ ນັ້ນແຫຼະ ສິ້ນກຳ ຈັກວ່າລະ ອະກຸສົນລະກຳນັ້ນຖອຍອອກໃຫ້ແລ້ວ ຈັ່ງມີຄວາມຄິດນຶກອັນໜຶ່ງ ຈັ່ງເດີນທາງໄປນັ້ນແຫຼະ ຈັ່ງໄດ້ໄປບວດຢູ່ໃນສຳນັກນັ້ນ. ພະມະຫາກັດສະປະ 7 ມື້ຈັ່ງບັນລຸ ໄດ້ບໍ່ລະ? ພະນາງພາຕິການີ້ ກໍຊິລວມເຖິງ 7 ປີນີ້ກໍ 14 ມື້ຈັ່ງບັນລຸເໝືອນກັນ 14 ມື້ອັນນີ້ ເພາະເຂົາເຈົ້າຊິເປັນຜູ້ມີປັນຍາ ຜູ້ມີປັນຍາບໍ່ໄດ້ບັນລຸງ່າຍປານໃດດອກ ຄົນມີປັນຍາ ເພາະວ່າຕ້ອງແກ້ຂໍ້ອັດຂໍ້ທຳ ຕ້ອງແກ້ ຕ້ອງມີປະຕິພານໄຫວພິບ ກໍເລີຍຕ້ອງລະອຽດລະອໍໃນການບັນລຸຢູ່ ບໍ່ໄດ້ສຸກເອົາເຜົາກິນ ກູລີບບັນລຸເລີຍ ແບບພະອະລະຫັນທົ່ວໄປນະ ບໍ່ໄດ້ມີພິເສດ ຄືພວກນັ້ນເຂົາເຈົ້າຟັງທີດຽວບັນລຸໂລດ ຈັກວ່າລະ ພວກພິເສດບັນລຸຍາກຢູ່ເດ້ ຄືພະສາລີບຸດຈັ່ງຊີ້ 14 ມື້ເດ້ຈັ່ງບັນລຸ ເຂົ້າໃຈບໍ່ລະ? ພະໂມກຄັນລາກໍ 7 ມື້ຈັ່ງບັນລຸ ພະມະຫາກັດສະປະ 7 ມື້ຈັ່ງບັນລຸ ຈັ່ງຊີ້ນະ ຈັ່ງຊັ້ນລະ ມີຄວາມພິເສດຢູ່ ຈັ່ງວ່າພວກເຮົານັ້ນ ຟັງແລ້ວນ້ອມມາໃສ່ເຈົ້າຂອງດີໆເດີ. ຮ່າງກາຍນີ້ອາໄສຊີວິດຂອງຜູ້ອື່ນເປັນເຄື່ອງຢູ່ ເປັນເຄື່ອງດຳລົງຊີວິດຢູ່. ເຮົາກິນສັດແມ່ນບໍ່? ກິນປູກິນປາບໍ່? ກິນເປັດກິນໄກ່ບໍ່? ກິນງົວກິນຄວາຍບໍ່? ເຮົາກິນເນາະ. ແລ້ວກະຫຼາຍໆຢ່າງໃນການໃຊ້ຢາດເຫື່ອແຮງງານກະແມ່ນຄວາມ ແຕ່ວ່າເຮົາຊິໃຊ້ໜີ້ເບິດຍາມໃດຫື? ຍາມໃດເຮົາຊິໃຊ້ໜີ້ເບິດ? ຊີວິດທີ່ເຮົາກິນເຂົ້າໄປນີ້ຈັກໂຕ? ກິນກຸ້ງໄປຈັກໂຕ? ກິນເປັດໄປຈັກໂຕ? ກິນໄກ່ໄປຈັກໂຕ? ກິນປາ ກິນກົບ ກິນຂຽດ ກິນຫອຍ ຫອຍແຄງ ມະແລງພູ່ ໄປຈັກໂຕ? ຖ້າເຮົາຄິດວ່າເຮົາຊິໃຊ້ເບິດ ເບິດເປັນຢູ່ບໍ່? ເອົາສະເພາະຊາດນີ້ມັນກໍນັບບໍ່ໄດ້ດອກແໝ ຊາດອື່ນໆອີກນັບປະມານບໍ່ໄດ້. ຢ່າຄິດເດ້ວ່າຫາກະເກີດ ເປັນແສນໆອະສົງໄຂກໍຍັງຫາໝ່ອງຈຸດກຳເນີດເຈົ້າຂອງບໍ່ໄດ້. ຈັກກູເກີດຂຶ້ນຕົ້ນໃດຕອນໃດນໍ? ຫາໄປເທົ່າໃດ ຫາໄປເທົ່າໃດກໍບໍ່ສຸດ. ຫາໄດ້ ອັນເລື່ອງຫາ ຫາໄດ້ ຫາໄປກໍເຫັນ ເຫັນ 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 ໂອ້ຍ ມັນບໍ່ສຸດ ເຂົ້າໃຈບໍ່ລະ? ກໍເລີຍຕ້ອງຖອຍຂຶ້ນມາຢູ່ປັດຈຸບັນ ນັ້ນແຫຼະ ຈັ່ງວ່າ ຄືພວກວ່າຊິໃຊ້ກຳຈົນເບິດຈັ່ງຊິເຂົ້ານິບພານ ເຊີນ ບໍ່ມີທາງ. ວ່າການໃຫ້ຜົນຂອງກຳ ບໍ່ແມ່ນໃຫ້ແຄ່ວັນນີ້ ວັນພະລຸງນີ້ ເດືອນ ປີໜ້າ ຊາດໜ້າ ກັບໜ້າ ອະສົງໄຂໜ້າ ເບິດບໍ່ເປັນ ເຂົ້າໃຈບໍ່ລະ? ມັນສ້າງໃໝ່ໄປເລື້ອຍໆຢູ່ແໝ ແຕ່ຂອງເກົ່າມັນກໍຫຼາຍຄັກແລ້ວ ເຫັນບໍ່ລະ? ຂອງໃໝ່ກໍມີອີກນີ້ ພວກສ້ອນຮວກນັ້ນໄປເທົ່າໃດໂຕແລ້ວ ແມ່ນບໍ່ຊັ້ນ? ພວກສ້ອນຮວກ ຫັກຂາກົບ ຕີຫົວກົບ ເອົາປາເຂັງ ປາຄໍນ້ອຍມາໝົກ ປາລູກຄອກ ເທົ່າໃດເນາະ? ຈັ່ງຊັ້ນນະ ລວມກັນນັ້ນແຫຼະ ກັບຜົວກັບເມຍ ລວມກັນນັ້ນແຫຼະ ກັບລູກກັບເຕົ້າ ລວມກັນນັ້ນແຫຼະ ກັບຍາດສາຍໂລຫິດຕ່າງໆ ເປັນຕົ້ນແລກ ເອົາມາກໍລວມກັນກັບໝູ່ກັບພວກອອກ ແລ້ວຄິດວ່າເຈົ້າຂອງຊິໃຊ້ເບິດ ແລ້ວຊາດນີ້ມັນກໍນັບບໍ່ໄດ້ແລ້ວ ບໍ່ລະ? ກ່ຽວເຂົ້າໄປ ເຈັບຕັກແຕນ ເດັດຂາໄປ ແມງມັນ ລາງເທື່ອກໍໂມມໃສ່ປາກເນາະ ເກັບແມງຄັບ ແມງຄາມ ໄວ້ໃຫ້ລູກຫຼິ້ນ ມື້ນັ້ນ ໂອ້ ບໍ່ທຳມະດາເດີ ຄິດເບິ່ງຄັກໆ ຫຼາຍກວ່ານັ້ນອີກ ບາດນີ້ ບາງທີກໍໄປຫາໄຂ່ແມງດາມາຫຍ້ຳກິນຫຼິ້ນເລີຍດິບໆ ໂດຍສະເພາະຕາສິນມັກກິນໂພດ ຫຍ້ຳແຕກເປາະໆນັ້ນນະເນາະ ແລ້ວກໍເອົາແມ່ມັນມາເຮັດແຈ່ວຫອມໆ ເຂົາວ່າເດ້ ຕົວຜູ້ເດ້ນະ ເຝົ້າໄຂ່ ຮູ້ຈັກບໍ່ລະ? ບໍ່ແມ່ນແມ່ເດ້ ຕົວແມ່ມັນໄຂ່ແລ້ວໜີເດ້ພວກນີ້ ເປັນຈັ່ງຊັ້ນ ເປັນກຳຂອງເຂົາ ຈັ່ງຊັ້ນ ຕົວຜູ້ເດ້ເຝົ້າ ຕົວນ້ອຍໆດອກ ຈັ່ງຊັ້ນ ຕົວແມ່ມັນຈັ່ງໃຫຍ່ ແມງດາມີຈັກຂາຕາສິນ? ບໍ່ເຄີຍຄິດຈັກເທື່ອໃນຊີວິດນີ້ ວ່າຈັກມີຈັກຂາເນາະ ປູມີຈັກຂາກໍບໍ່ຮູ້ອີກ ເອົາຜູ້ເກີດກ່ອນເຈົ້າອີກ ຕາຄອນກໍໄດ້ ເອົາ ຕ້ອງຮູ້ຈັກເນາະ ຮູ້ຈັກດອກ ຢ່າເວົ້າຮູ້ຈັກເດ້ ຖາມໄປເລື້ອຍໆ ຄາເບິດເດ້ ເອົາໄປມາຖາມຮອດກິ້ງກືມີຈັກຂາພຸ້ນເດ້ ນັ້ນແຫຼະ ບໍ່ເປັນຕາປາກນຳເດ້ ຢ່າເວົ້ານຳເດ້ ໄປຍັກຈິກ ຜູ້ໃດເກີດເປັນກິ້ງກືຈັ່ງຊີ້ ອາດຊິພໍຄຸ້ນເຄີຍ ອີບູດກໍເຄີຍເກີດເປັນກິ້ງກືແດ່ ຂີ້ເຂັບແມງງອດ ເປັນແຕ່ແນວແສບໆເດ້ ອີຫ່ານີ້ກໍເລີຍ ຈັກເປັນໃດ ເປັນງູເປັນຫຍັງໄປຈັ່ງຊັ້ນລະ ເກີດເປັນກິ້ງກື ເປັນບຶ້ງກໍເປັນເດ້ ບຶ້ງມີຈັກຂາ? ກິ້ງກື ຂີ້ເຂັບແມງງອດ ງູ ໂອ້ຍ ເກີດເປັນແຕ່ແນວຈັ່ງຊັ້ນລະ ນີ້ອັນນີ້ ບາດນີ້ທີ່ບໍ່ແມ່ນເຮົາຂ້າສັດມາກິນນີ້ ສະເພາະນັ້ນ ບໍ່ແມ່ນແຄ່ນີ້ເດ້ ມົດແດງ ມັນກັດ ມັນເຈາະກ່ອງເຂົ້າ ມັນກົບ ມັນເຈາະປີ້ງກົບ ເຈາະປີ້ງໄກ່ ເຈາະປາທູ ເຈາະປີ້ງປາເນາະ ຂູນໃຫ້ມັນໄດ້ໄປເຄາະໃສ່ໄຟ ຈວດຢູ່ບາດນີ້ ແມ່ນບໍ່ລະ? ພວກຜູ້ຍິງນີ້ເຮັດຫຼາຍແນວນີ້ ແມ່ນບໍ່? ຂູນຂຶ້ນ ໜຶ້ງເຂົ້າສຸກ ຟ້າວເອົາອັນນ້ຳຮ້ອນໆ ຫຼືກົ້ນໝໍ້ໜຶ້ງໄປເທລາດໃສ່ໃນຂວາຍມົດແດງ ແມ່ນບໍ່? ໃຫ້ມັນຕາຍໄປ ບາງພວກກະເອົາໄປເຄາະໃສ່ສັງກະສີຮ້ອນໆ ມັນຕາຍເນາະ ບາງພວກກະໃຊ້ຕີນລູບນຳພື້ນປູນນັ້ນແຫຼະ ຕວດຕາດ ຕວດຕາດ ມັນກະດໍ້ກະເດຍແມ່ມັນແທ້ ຄົນເທິງມັນສູນເນາະ ຕາຍຕອນໄປນະລົກເດ້ ແລ້ວຜູ້ໃດຈື່ໄດ້ນະວ່າຂ້າຫຍັງມາຕໍ່ໃດເນາະ ສັດເລັກສັດນ້ອຍ ສັດທີ່ບໍ່ມີຄຸນ ຫຼືສັດຫຍັງຕ່າງໆ ກໍເປັນໄປຕາມກຳຕາມບາລະມີຂອງໃຜຂອງມັນ ແຕ່ວ່າການໃຫ້ຜົນກໍມີຢູ່ ແຕ່ຖ້າເຮົາຂ້າຢູ່ຂ້າກິນນັ້ນນີ້ ຫຼືມີການເອົາໄປຈັງຫັນຈັງເພນນຳແດ່ ຫຼືແບ່ງປັນໃຫ້ທານກັບສະມະນະຊີພາມ ຕະຫຼອດທັງຄົນເດີນທາງໄກອີ່ຫຍັງນຳແດ່ ກະທຸເລົາເບົາບາງລົງມາ ກຳທີ່ພວກເຮົາໄດ້ຮັບນັ້ນກະສິ້ນສຸດໄປໃນຊາດນັ້ນໆ ຢ່າງເຊັ່ນ ເຮົາໄປຢຽບໄຟມັ້ງ ເຮົາຖືກໄຟສະເກັດໄຟຟົ້ງໃສ່ເຮົາມັ້ງ ເວລາເຮົາດັງໄຟໜຶ້ງເຂົ້າເນາະ ຈຸດ ໂອ້ ຮູ້ຈັກດັງບໍ່? ພວກບໍ່ມີການສຶກສານີ້ເນາະ ດັງໄຟແປວ່າຈຸດໄຟ ຫຼືຕິດໄຟທຳອາຫານເດີ ບໍ່ແມ່ນດັງອັນນີ້ ດັງອັນນີ້ຄືຈະມູກ ຫຼືບໍ່ແມ່ນດັງແບບຄືເຮົາດັງ ຄືເຮົານີ້ດັງເປັນຜູ້ມີຊື່ສຽງ ແມ່ນບໍ່ລະ? ພະນັກເລງສາຍລຸຍ ສາຍປ່າເຖື່ອນ ໂຫດເລວ ແຕ່ດີເດ້ ແມ່ນບໍ່? ໂຫດເລວດີ ຈັ່ງຊັ້ນລະ ເວລາເຮົາໄປຕິດໄຟ ເປົ່າຟູໆ ຟົ້ງໃສ່ນຳແກ້ມນຳໜ້າ ຟົ້ງໃສ່ຕາມແຂນ ຟົ້ງໃສ່ຕາມຂາ ບາງທີກໍຢຽບ ບາງທີກໍອີ່ຫຍັງຮ້ອນໆ ທີ່ມາລວກເຮົາເອງ ນັ້ນກໍໃຊ້ໄປເລື້ອຍຈັ່ງຊັ້ນແຫຼະ ແຕ່ອັນນີ້ສຳລັບສັດເລັກສັດນ້ອຍ ບັດນີ້ຂ້າຫຍັງແດ່ ສາລະພັດ ຈັກຍຸງ ຈັກຫີ້ນ ຈັກຫຼາຍຢ່າງ ບໍ່ມີຜູ້ໃດຈຳໄດ້ກໍແລ້ວກັນເນາະ ຈຳບໍ່ໄດ້ເດ້ ທີ່ເວົ້າມາທັງເບິດນີ້ ທຸກຄົນເມື່ອມາພົບແລ້ວ ພໍ້ແລ້ວ ເຫັນແລ້ວ ຮູ້ແລ້ວ ເຮົາເປັນຫຍັງຄືບໍ່ຫັກໃຈໃສ່ມັນ ແມ່ນບໍ່? ຕັດອອກໃຫ້ເບິດ ອະດີດ ອະນາຄົດ ຕັດອອກ ເຫຼືອໄວ້ສະເພາະປັດຈຸບັນ. ຄິດວ່າຊິໃຊ້ສິ້ນສຸດງ່າຍຢູ່ບໍ່? ເອົ້າ ບາງທີເວົ້າຫຼາຍອະສົງໄຂຄືນຫຼັງກໍໄດ້ ເຮົາໄປຂ້າຄົນທີ່ບໍ່ມີຄວາມຜິດ ແຕ່ວ່າຄົນຜູ້ນັ້ນອາດຊິທຳອະນັນຕະລິຍະກຳຕໍ່ໄປ. ເມື່ອຄົນຜູ້ນັ້ນສິ້ນສຸດອະນັນຕະລິຍະກຳອອກມາແລ້ວ ອາສົງໄຂນີ້ຕໍ່ມາ ກຳຕົວນີ້ມາໃຫ້ຜົນເຮົາ ເພາະເຮົາຂ້າຄົນບໍ່ມີຄວາມຜິດກໍມີ ເຂົ້າໃຈບໍ່ລະ? ນີ້ແຫຼະຈຶ່ງບອກວ່າມັນບໍ່ແມ່ນທຳມະດາເດ້ ການໃຊ້ຜົນຂອງກຳ ການໃຫ້ຜົນຂອງກຳ. ເລື່ອງກຳຈຶ່ງເປັນເລື່ອງອະຈິນໄຕ ເປັນເລື່ອງທີ່ບໍ່ສົມຄວາມຄິດ ແລ້ວກໍຊິໄປກຳນົດເອົາແບບເປະໆໆໆ ຄືນັກຂ່າວມັນຈະເອົາຄຳຕອບນີ້ບໍ່ໄດ້ ເຂົ້າໃຈບໍ່ລະ? ນີ້ເປັນເລື່ອງອະຈິນໄຕ ທີ່ເທດຢູ່ເດ້ກໍເປັນອະຈິນໄຕນະ. ນັ້ນແຫຼະ ອະສົງໄຂ ສອງສາມອະສົງໄຂທີ່ແລ້ວ ຈັ່ງມາໃຫ້ຜົນເຮົາຕອນນີ້ກໍມີ. ເຮົາເປັນຄົນດີ ຊາດນີ້ເປັນຄົນດີ ນັກຊ່ວຍເຫຼືອແບ່ງປັນນັ້ນນີ້ສາລະພັດ ແຕ່ວ່າໄປຖືກບັກນັ້ນຂ້າຕາຍຊ້ຳ ນີ້ແໝ. ບັກນັ້ນເລວຂະໜາດເດ້ ຄົນຊິຍຳເອົາວ່າບັກນັ້ນເລວເນາະ ອີນັ້ນເລວ ບັກນັ້ນເລວ. ແຕ່ວ່າຖ້າເຮົາລະລຶກໄປໄດ້ວ່າ ມັນຕ້ອງມີເຫດແໝ ທຸກຢ່າງມັນມີເຫດຢູ່ແລ້ວ ຈັ່ງຊິເປັນການຂ້າກັນໄດ້ເນາະ. ກັບມາເບິ່ງແລ້ວ ໂອ້ ມັນກໍສົມຄວນວ່າເດ້ ແຕ່ວ່າເຮົາຮູ້ເນາະ. ເໝືອນກັນກັບໂຈນອົງຄຸລິມານ. ນັ້ນແຫຼະ ຖ້າເຮົາບໍ່ຮູ້ເບື້ອງຫຼັງ ເຮົາກໍຊິສາບແຊ່ງລາວຢູ່ຫັ້ນແຫຼ້ວ ແມ່ນບໍ່ລະ? ຖ້າເຮົາບໍ່ຮູ້ສາເຫດທັງເບິດທີ່ເປັນຫຍັງເຂົາຈຶ່ງຂ້າກັນໄປຂ້າກັນມາ ຈັ່ງຊັ້ນແຫຼະ. ເພາະເຮົາຮູ້ແລ້ວວ່າລາວເຄີຍເກີດເປັນຄວາຍປ່າ ເຮົາຮູ້ແລ້ວວ່າຄົນທັງຫຼາຍນີ້ໃຊ້ວິທີດັກແລ້ວກໍຂ້າກິນ ຂ້າລາວກິນ. ແລ້ວກໍຮູ້ແລ້ວວ່າລາວອາໄສການທານເນື້ອຂອງລາວເອງ ເພື່ອຊິເປັນພວກມີກຳລັງ ສາດຕະຣາວຸດໃດໆ ມັນອາດສາມາດທຳລາຍໄດ້ ເປັນເຈົ້າແຫ່ງສາດຕະຣາພ້ອມ ຈັ່ງຊັ້ນແຫຼະ. ຄົນກໍເລີຍຂ້າລາວບໍ່ໄດ້ ຂະໜາດລາວຂ້າຄົນຕັ້ງ 1010 ກວ່າຄົນ ນັ້ນແຫຼະ. ຈັ່ງຊັ້ນແຫຼະ ນີ້ມັນມີເຫດ ນີ້ກໍເວົ້າເລື່ອງອະຈິນໄຕຄືກັນເດ້ ອະຈິນໄຕເບິດເດ້ນີ້ ທີ່ເວົ້າຢູ່ດຽວນີ້. ຖ້າເວົ້າເລື່ອງຂອງກຳເປັນອະຈິນໄຕທັງໝົດ ເປັນສິ່ງທີ່ໄມ່ຄວາມຄິດທີ່ຈະສະຫຼຸບເຫດຜົນລົງໄດ້ ເອົາເປະໆ ລຽງລຳດັບບໍ່ໄດ້ ຈັ່ງຊັ້ນແຫຼະ. ແຕ່ວ່າໃຫ້ສຳຄັນຂໍ້ຄວາມວ່າ ຊັບສົມບັດທີ່ເຮົາໄດ້ມາທັງເບິດຕະຫຼອດທັງຊີວິດທີ່ເຮົາມີຢູ່ ລ້ວນແລ້ວແຕ່ຢູ່ດ້ວຍການກິນເລືອດເນື້ອຜູ້ອື່ນ ແມ່ນບໍ່ຊັ້ນ? ກິນບໍ່ຊັ້ນ? ກິນປາຢູ່ບໍ່? ໃຜກໍໄດ້ກິນສູ່ຄົນແຫຼະເນາະ. ຖ້າມີໄດໂນເສົາກໍກິນໄດໂນເສົາພຸ້ນແຫຼ້ວ. ຖ້າປະເທດເຮົາມີອູດ ບັກກ້ອຍອູດຄືຊິແຊບເນາະ ຕາສິນ ກ້ອຍບໍ່ເຮົາ? ຢາກກິນກ້ອຍອູດເດ້ແຫຼະເນາະ. ນັ້ນແຫຼະ ກິນເບິດເລີຍ. ໂດຍສະເພາະຄົນອີສານນີ້ ມຶງມາເບິ່ງ ອີໂກນາ ເອົາມາກ້ອຍຄືຊິຄັກ ມັນໂຕໃຫຍ່ຫວາເນາະ. ອີໂກນາຂີ້ກະປອມໃຫຍ່ແມ ຂີ້ກະທາງໃຫຍ່ ແລ້ວ ແຕ່ວ່າຖ້າເຮົາຟັງເບິ່ງຄັກໆ ແລ້ວພິຈາລະນາໃຄ່ຄວນເຂົ້າມາດີໆເດີ ເຮົາເປັນຕາປະໝາດໃນການພາວະນາຢູ່ ເຮົາເປັນຕາປະໝາດໃນການທຳສະມາທິ ເຮົາເປັນຕາປະໝາດໃນການດຶງສະຕິຂຶ້ນມາຢູ່ກັບກາຍໄດ້ຢູ່ບໍ່ນະ? ປະຕິບັດທຳ ຫຼື ທຳສະມາທິ ກໍບໍ່ແມ່ນວ່າເຮົາຊິມານັ່ງຫຼັບຕາຢູ່ ເດີນຢູ່ ຫຼືວ່າຢູ່ໃນສະເພາະໃນວັດ ເພາະມັນທຳໄດ້ທຸກທີ່. ເລີຍຢາກໃຫ້ຂໍ້ຄິດເຕືອນສະຕິແຕ່ລະຄົນວ່າ ຈຸດທີ່ໄຫນກໍໄດ້ ປະຕິບັດທຳໄດ້ທັງນັ້ນ ເພາະວ່າການປະຕິບັດຈິງໆ ມັນຢູ່ທີ່ໃຈເຮົາເອງ. ທຸກສິ່ງເກີດຂຶ້ນຈາກຈິດ ແມ່ນບໍ່ລະ? ເກີດຂຶ້ນຈາກສິ່ງນີ້ ຈິດເປັນຜູ້ສັ່ງສົມເບິດທຸກຢ່າງ ແລ້ວກໍເປັນຜູ້ຮູ້ເບິດທຸກຢ່າງ. ເກີດກໍເກີດເພາະຈິດສະແດງອາການແຫ່ງການຄິດອອກໄປ ແລ້ວກໍປຸງແຕ່ງນຶກຄິດໃຫ້ມັນເປັນໄປໄດ້ຕາມທີ່ອາລົມເຈົ້າຂອງບັນທຶກໄວ້ວ່າຢາກເປັນຢ່າງນັ້ນ ຢາກໄດ້ຢ່າງນີ້. ນັ້ນແຫຼະ ກໍເລີຍວ່າແຕ່ລະຄົນ ການທຳງານກັບການປະຕິບັດທຳ ຫຼືການລະກິເລດ ໃຫ້ມັນເປັນໄປໂດຍລຳພັງຕີຄູ່ກັນໄດ້ ຈັກວ່າລະ. ຜູ້ທຳງານຫຍັງກໍຊ່າງ ເມື່ອບໍ່ຄຸຍ ບໍ່ເວົ້າກັບລູກຄ້າ ກັບຄົນປ່ວຍ ບໍ່ຂາຍຂອງ ຫຼືຫຍັງກໍແລ້ວແຕ່ ກັບເຂົ້າມາສູ່ການພາວະນາຕົວເອງ ຊົງຊານຈະເລີນຊານ ຫາເຄື່ອງຢູ່ແຫ່ງຄວາມຮູ້ສຶກເຈົ້າຂອງ. ຢ່າເອົາຄວາມຮູ້ສຶກໄປຢູ່ກັບຜູ້ອື່ນ. ຖ້າຄວາມຮູ້ສຶກຢູ່ກັບຄວາມຮັກກັບຄວາມກຽດຜູ້ອື່ນ ນັ້ນລະ ພົບເກີດຕະຫຼອດເລີຍ ເຫັນບໍ່ລະ? ຄຳວ່າຜູ້ອື່ນບໍ່ແມ່ນສະເພາະຄົນເດ້ ສັດລ້ຽງນານາຊະນິດ ໄປໂມໂຫກັບປາກໍ ຕອນນັ້ນກໍໄປລະ ນະລົກກັບປາລະ ແມ່ນບໍ່ລະ? ຈຶ່ງຮຽກວ່າຈິດມີທີ່ຕັ້ງ ຈິດກັບຜູ້ຮູ້ ຜູ້ຮູ້ກັບຈິດ ແຕ່ໄມ່ຮູ້ວ່າຈິດໄປຕັ້ງຢູ່ກັບໃຜ ໄປຕັ້ງຢູ່ ໄປຮູ້ຢູ່ ໄປທຳຄວາມຮູ້ສຶກຢູ່ກັບຄົນນັ້ນ ຍິງ ຊາຍ ລູກ ຫຼານ ເຫຼນ ຫຼອນ ສັດລ້ຽງ ໝູ ໝາ ກາ ໄກ່ ປາ ນົກ ເປັດ ຄົນລ້ຽງຫຍັງກໍຊິຫ່ວງໆນັ້ນ ກຸ້ງມັນກໍລ້ຽງໄປ ແມ່ນບໍ່ລະ? ຊັ້ນແຫຼະ ຄົນທຳສວນກໍຢູ່ກັບສວນ ນັ້ນແຫຼະ ຈິດມີທີ່ຕັ້ງ ທີ່ເລືອກສວນໄຮ່ນາ ຕົ້ນຢາງຕົ້ນໃດຕົ້ນໜຶ່ງ ນາເຂົ້າໝ່ອງໃດໝ່ອງໜຶ່ງ ມັນໄປແລ້ວ ຄວາມຮູ້ສຶກຊິຢູ່ກັບສິ່ງນັ້ນ ເອີ້ນວ່າຈິດມີທີ່ຕັ້ງ. ເຮົາບໍ່ໃຫ້ຝຶກຕົວເອງໃຫ້ມັນຢູ່ກັບຖານ ຖານທີ່ຕັ້ງແຫ່ງຈິດກໍຄືກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ກໍຄືເອົາກາຍນີ້ແຫຼະເປັນຖານ ເອີ້ນວ່າກຳມະຖານ ອາໄສຄຳວ່າສະຕິປັດຖານສີ່ນະ ໃຫ້ມັນລົງມາຢູ່ຕົງນີ້ນະ. ຜູ້ໃດຄິດເຖິງລົດ ມັນກໍຢູ່ລົດນັ້ນແຫຼະ ຈິດມີທີ່ຕັ້ງກໍຕັ້ງຢູ່ທີ່ລົດ ທີ່ລົດ ທີ່ບ້ານ ທີ່ໝາ ທີ່ເປັດ ທີ່ໄກ່ ທີ່ປາ ຫຼານ ເຫຼນ ລູກ ຜົວ ເມຍ ເລື່ອງຂອງອາກາດ ຮ້ອນແທ້ ໜາວແທ້ ເລື່ອງຂອງຟືນ ຕົ້ນໄມ້ ສາລະພັດ ນັ້ນແຫຼະ ຈິດມີທີ່ຕັ້ງ ເມື່ອຈິດມີທີ່ຕັ້ງ ຄວາມຄິດນຶກປຸງແຕ່ງຍ່ອມເກີດຂຶ້ນ ສັງຂານຄືຄວາມຄິດນຶກປຸງແຕ່ງຍ່ອມເກີດຂຶ້ນ ເມື່ອມີຄວາມຄິດນຶກປຸງແຕ່ງເກີດຂຶ້ນແລ້ວ ອາລົມຍ່ອມເກີດຂຶ້ນ ເມື່ອອາລົມເກີດຂຶ້ນ ຄືເອີ້ນວ່າ ອາລົມທີ່ຍັງຂ້ອງຢູ່ ຫຼືເອີ້ນອາສະວະກໍເກີດໄປພ້ອມ ພົບກໍເກີດໄປພ້ອມ ກາມະພົບ ຮູປະພົບ ອະຮູປະພົບ ແຕ່ສ່ວນມາກມັນຊິໄປທາງນີ້ຕິ ທຸກຄະຕິພົບນີ້ຕິ ຮູ້ຈັກທຸກຄະຕິພົບບໍ່ລະ? ທຸກຄະຕິຫຍັງ ສັດນະລົກ ເປດ ອະສຸລະກາຍ ແລະ ເດຍລະສານ ນີ້ທຸກຄະຕິພົບ. ນ້ອຍນັກນ້ອຍໜາທີ່ຈະເປັນສຸຄະຕິພົບ ອັນມີມະນຸດ ແລະ ສະຫວັນເປັນຕົ້ນ ສຸຄະຕິພົບ. ເຮົາອາໄສການຟັງທຳ ອາໄສການໄດ້ຍິນໄດ້ຟັງ. ຄົນທີ່ຟັງທຳນີ້ ສິ່ງທີ່ບໍ່ເຄີຍໄດ້ຍິນກໍໄດ້ຍິນເດ້. ສິ່ງທີ່ເຄີຍໄດ້ຍິນຢູ່ ແຕ່ວ່າຂໍ້ຄວາມໜຶ່ງສອງຂໍ້ຄວາມບໍ່ເຂົ້າໃຈ ແຕ່ວ່າໄດ້ຟັງຊ້ຳ ເພິ່ນອະທິບາຍຂະຫຍາຍຄວາມ ເກີດຄວາມເຂົ້າໃຈ ເຫັນບໍ່ລະ? ແລະ ການຟັງທຳຈຶ່ງເປັນສິ່ງທີ່ສຳຄັນ. ສຸຈິປຸລິ ສຸກໍໝາຍເຖິງວ່າສຸຕະມະຍະ ສຸຕະ ຄືການໄດ້ຍິນໄດ້ຟັງທຳ. ເມື່ອເຮົາໄດ້ຍິນໄດ້ຟັງແລ້ວ ກໍຈະມີການຄິດໃຄ່ຄວນພິຈາລະນາປຽບທຽບ. ຈິດຈຶ່ງເປັນຜູ້ຄິດ ຜູ້ນຶກ ຜູ້ປຸງ ຜູ້ແຕ່ງ ແລະ ມີຄວາມປຽບທຽບ ແລະ ລົງຄວາມເຫັນໄດ້ ແມ່ນບໍ່ລະ? ສຸຈິປຸ ບາງຢ່າງທີ່ບໍ່ເຂົ້າໃຈກໍຕ້ອງປຸດສາຖາມ. ລິ ເກີດຄວາມນັ້ນກໍຄືຂຽນບັນທຶກເອົາໄວ້ ເອີ້ນວ່າສຸຈິປຸລິ. ເຂົາເຈົ້າຕົວະ ຫຼືເປັນກຸສົລະບາຍ ເຂົາເຈົ້າວ່າເປັນຄາຖາຮຽນເກັ່ງ ຮຽກວ່າລະ ເອົາໄປຝຶກໆເບິ່ງດູ ຊິຕໍ່ໄປ ມັນຊິຮຽນເກັ່ງມາທາງໃດເນາະ. ປັນຍາເກີດຂຶ້ນຈາກການໄດ້ຍິນໄດ້ຟັງ. ຄຳວ່າປັນຍາເຮົາກໍບໍ່ເຂົ້າໃຈອີກນະ. ຄວາມຮູ້ເລື່ອງຕ່າງໆ ເກີດຂຶ້ນຈາກການທີ່ໄດ້ຍິນໄດ້ຟັງ. ເມື່ອການໄດ້ຍິນໄດ້ຟັງເກີດຂຶ້ນແລ້ວ ມີການຄິດປຽບທຽບ ລົງຄວາມເຫັນຕາມຄວາມເປັນຈິງໄດ້ ແລ້ວກໍມີການຈົດຈາລຶກ ແລະ ບັນທຶກເອົາໄວ້. ສິ່ງໃດໄມ່ເຂົ້າໃຈກໍຖາມ ເຫັນບໍ່ລະ? ນັ້ນແຫຼະ ອານິສົງຂອງການຟັງທຳຈຶ່ງມີມາກ ມີມາກ. ເຖິງແມ່ນວ່າເຮົາບໍ່ບັນລຸໃນຊາດນີ້ ມັນກໍເປັນສະບຽງໄປຊາດໜ້າ ເຈົ້າວ່າລະ? ຄົນໄດ້ຍິນໄດ້ຟັງແລ້ວ ຍ່ອມປ່ຽນຕົວເອງໄດ້. ມີຄວາມເຫັນ ເລີ່ມປ່ຽນທີແລກກໍປ່ຽນຈາກຄວາມຄິດ ເຈົ້າວ່າລະ? ແຕ່ເກົ່າເຮົາຄິດໝົກໝຸ່ນວຸ່ນວາຍຢູ່ແຕ່ເລື່ອງດຽວ ມອງກວ້າງຂຶ້ນ ໂລກະທັດນີ້ຊິກວ້າງຂຶ້ນເດ້ ຄົນຟັງທຳ ເຈົ້າວ່າລະ? ໂລກະຄືເລື່ອງຂອງໂລກ ທັດແປວ່າທັດສະນະ ຄວາມເຫັນໃນເລື່ອງຂອງໂລກ ຈຶ່ງຮຽກວ່າມອງໂລກກວ້າງມາກຂຶ້ນ ເປັນໂລກະທັດ ເຫັນ ບໍ່ແມ່ນວ່າເຮົາຊິໝົກໝຸ່ນຢູ່ໃນໝູ່ບ້ານນີ້ ໝູ່ບ້ານດຽວ ຫຼືກັບຄົນຜູ້ດຽວ ຫຼືກັບເລື່ອງໃດເລື່ອງໜຶ່ງ ແຕ່ວ່າມັນຊິມອງກວ້າງຂຶ້ນທົ່ວໂລກ. ສົມມຸດວ່າ ຜູ້ໃດກໍເກີດມາຕາຍທົ່ວໂລກຈັ່ງຊີ້ ມັນກໍມີໂລກະທັດກວ້າງຂຶ້ນ ແມ່ນບໍ່ລະ? ຫຼືເລື່ອງການທຳມາຫາກິນຕ່າງໆ ພວກເຮົານີ້ຊິນກັບການປູກເຂົ້າ ບໍ່ຮູ້ຈັກປູກແອັບເປິ້ນເນາະ ບໍ່ຈັກປູກອະງຸ່ນນະ. ບັດນີ້ເຮົາໄປຮັບຄວາມຮູ້ມາຈາກຫຼາຍໆຢ່າງ ໂລກະທັດມັນກວ້າງຂຶ້ນ ເລີຍຮູ້ຈັກຫາວິທີປູກແອັບເປິ້ນ ປູກອະງຸ່ນ ຈັ່ງຊີ້ເນາະ ແລ້ວມີການປູກນັ້ນນີ້ມາກຂຶ້ນ. ແຕ່ກີ້ພວກເຮົາໂລກະທັດມັນຍັງແຄບ ສະໄໝທີ່ເຮັດນາແລ້ວກໍຊິເຮັດຫຍັງ? ປູກຢາກີດເນາະ ເຮັດຮົ້ວເຮັດສວນໄປ ເກັບຜັກ ປູກຜັກຫອມຜັກບົ່ວ ຫາຢູ່ຫາກິນໃສ່ນຳລຳຫ້ວຍລຳໜອງເຈົ້າຂອງເອງ. ດຽວນີ້ໂລກະທັດມັນກວ້າງຂຶ້ນ ໄປທຳງານກຸງເທບວ່າ ການຮຽນການສຶກສາກໍສູງຂຶ້ນ ແບບກວ້າງຂວາງຂຶ້ນ ແມ່ນບໍ່ລະ? ນັ້ນແຫຼະ ແຕ່ວ່າການຟັງທຳນີ້ ໂລກະທັດທາງຈິດໃຈກວ້າງຂຶ້ນເດ້ບາດນີ້. ຮູ້ຈັກວ່າສັດໂລກເປັນໄປຕາມກຳ ຮູ້ຈັກວ່າທຸກສິ່ງທຸກຢ່າງຍ່ອມເກີດແກ່ເຫດ ຮູ້ຈັກວ່າທຸກສິ່ງທຸກຢ່າງເປັນອະນິດຈັງ ບໍ່ຈີລັງຢັ້ງຢືນຈັກຢ່າງ. ຮູ້ຈັກວ່າຜູ້ໃດເຂົ້າໄປຍຶດໃນສິ່ງໃດ ຜູ້ນັ້ນກໍທຸກກັບສິ່ງນັ້ນ. ຮູ້ຈັກວ່າອະນັດຕາ ໝາຍເຖິງຄວາມເສື່ອມສະຫຼາຍແຕກດັບທັງນັ້ນ. ນີ້ຮູ້ຈັກອະນິດຈັງ ທຸກຂັງ ອະນັດຕາ ແລະ ຮູ້ຈັກອະລິຍະສັດສີ່. ທຸກ ແມ້ຄວາມເກີດກໍເປັນທຸກ ແກ່ເປັນທຸກ ເຈັບເປັນທຸກ ເຈັບໄຂ້ໄດ້ປ່ວຍ ໄມ່ສະບາຍເປັນທຸກ ຄວາມຕາຍເປັນທຸກ. ຮູ້ຈັກສາເຫດແຫ່ງຄວາມທຸກ ຄວາມຢາກ ຕັນຫາ ແລະ ອຸປາທານຂອງເຮົາເອງ. ເມື່ອຢາກໄດ້ສິ່ງໃດ ແລ້ວໄມ່ໄດ້ດັ່ງໃຈກໍເປັນທຸກ. ເມື່ອໄດ້ແລ້ວຄົງຮັກສາເອົາໄວ້ ເມື່ອເສື່ອມສະຫຼາຍ ຫຼື ສູນຫາຍໄປກໍເປັນທຸກ. ເອີ້ນຕັນຫາຄືຄວາມຢາກ ອຸປາທານຄືຄວາມຍຶດ ແມ່ນບໍ່? ກໍຮູ້ຈັກນີ້ແຫຼະ ຈຶ່ງວ່າທຸກ ສະມຸໄທ ນິໂຣດ ເມື່ອໝົດຢາກໃນຊົ່ວຂະນະໜຶ່ງ ວິກຂຳພະນະ ຫຼື ເອີ້ນວ່ານິບພານຊົ່ວຂະນະ ຂະນະຈິດໜຶ່ງມັນກໍມີຢູ່ ແບບໃນຂະນະນັ້ນບໍ່ຢາກໄດ້ຫຍັງເລີຍ ດັບເຢັນ ໂລ່ງໂປ່ງ ແບບບໍ່ມີອາລົມກັບສິ່ງໃດ ນັ້ນແຫຼະ ເອີ້ນວ່ານິໂຣດ ແປວ່າດັບ ດັບຄວາມຢາກ ຮູ້ຈັກວ່າລະ? ຄົນເຂົ້າໃຈວ່ານິບພານແລ້ວຊິຕາຍຈັ່ງໄປເດ້ ແມ່ນບໍ່ລະ? ຈັ່ງຊັ້ນເດ້ ນິໂຣທະແມ່ນດັບຄວາມຄິດເຫັນໃນຄວາມໄດ້ດີມີເປັນ ຢາກໄດ້ຢາກດີມີເປັນ ບໍ່ມີ. ແລ້ວຈັ່ງຊັ້ນ ບາດນີ້ກໍໄດ້ຮູ້ຫົນທາງແຫ່ງການດັບທຸກ ເອີ້ນມັກມີອົງແປດ. ເມື່ອໄດ້ຍິນໄດ້ຟັງແລ້ວເກີດການປຽບທຽບ ນີ້ຈັ່ງວ່າ ສຳມາທິດຖິ ມີຄວາມເຫັນຕາມຄວາມເປັນຈິງແລ້ວ ແປວ່າລະ ສຳມາສັງກັບໂປ ດຳລິ ຄືຄວາມຄິດເກີດຂຶ້ນໃນຂະນະປັດຈຸບັນຕາມຈິງ ສຳມາວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິເກີດຂຶ້ນ ນັ້ນແຫຼະ. ການໄດ້ຍິນໄດ້ຟັງຈຶ່ງ ທຳນີ້ສາມາດແກ້ໄດ້ທຸກບັນຫາ ແກ້ໄດ້ທຸກບັນຫາ. ສ່ວນບັນຫາຂອງໂລກ ໂລກແກ້ໂລກໄມ່ໄດ້ ຕັນຫາແກ້ຕັນຫາໄມ່ໄດ້ ຜູ້ຢູ່ເໜືອຕັນຫາສາມາດແກ້ຄົນຜູ້ມີຕັນຫາໄດ້. ແຕ່ວ່າລະບາດ ເຮົາຈຶ່ງຟັງ ແລ້ວກໍນ້ອມນຳເຂົ້າໄປປະຕິບັດ ບາດນີ້ ປະຕິບັດບໍ່ແມ່ນຊື່ມັນຊື່ໆວ່າ ອ້າງກັນແຕ່ວ່າປະຕິບັດທຳ ປະຕິບັດທຳ ມັນເປັນຈັ່ງໃດປະຕິບັດທຳ? ເນັ້ນ ຈ່ອເຂົ້າມາທີ່ຮູດັງເຈົ້າຂອງໂລດ ແມ່ນບໍ່ລະ? ເນັ້ນໃຫ້ເລີຍ ໃຫ້ທຸກຄົນຊົງຊານຈະເລີນຊານ ຫຼືຈັບຈຸດອຸນາໂລມ ເພື່ອເປັນເຄື່ອງຢູ່ໃນກາຍ ຢ່າໜີອອກຈາກກາຍ. ເວົ້າຫຼັກການວ່າສະຕິປັດຖານສີ່ ກາຍເວທະນາຈິດທຳ ທຳເວທະນາຈິດກາຍ ລວມແລ້ວທຳໃຫ້ຈິດຕັ້ງໝັ້ນລວມເປັນໜຶ່ງ. ເມື່ອລວມເປັນໜຶ່ງ ມີອາລົມອັນເປັນໜຶ່ງ ອຸເບກຂາເກີດຂຶ້ນຈັ່ງຈະໜຶ່ງ. ຖ້າອຸເບກຂາບໍ່ເກີດ ບໍ່ໜຶ່ງ ດຽວກໍພໍໃຈໝັ້ງ ບໍ່ພໍໃຈໝັ້ງ ແມ່ນບໍ່ລະ? ນັ້ນແຫຼະ ເພິ່ນເອີ້ນວ່າຈິດໜຶ່ງ ຄືທຳຄວາມຮູ້ສຶກທີ່ເປັນໜຶ່ງ ຫຼືຈິດຕັ້ງໝັ້ນໝັ້ງ ສະຕິໝັ້ງ ຮຽກວ່າລະ ປັດຈຸບັນນະຂະນະໝັ້ງ. ດຽວມັນກໍຊິຄ່ອຍຮູ້ຄ່ອຍເຫັນໄປເອງ. ຕະກີ້ເຮົາບໍ່ຮູ້ຈັກວ່າເຮົາປວດຫຼັງປວດແອວປວດແຂ້ງປວດຂາດອກ ຖ້າເຮົາບໍ່ມານັ່ງພາວະນາ ແມ່ນບໍ່? ຄືວ່າເຮົານັ່ງສະມາທິນີ້ ຮູ້ຈັກເດ້ບາດນີ້ ວ່າເຈົ້າຂອງປວດຂາ ຮູ້ຈັກເດ້ວ່າເຈົ້າຂອງມຶນ ມຶນຕີນ ກ່ຽວກິນຕີນ ເໜັບ ເກີດເໜັບຊາ ເກີດປວດໄຫຼ່ປວດຄໍແບບນັ້ນແບບນີ້. ນັ້ນຄືການຢູ່ກັບຕົວເອງແລ້ວ ຈິດສະຫງົບໃນລະດັບໜຶ່ງແລ້ວເດ້ ຈັກວ່ານີ້ ສະຫງົບ. ສ່ວນມາກເຮົາຈະເອົາຍອດມັນ ດັບປຸບ ບໍ່ຮູ້ບໍ່ເຫັນຫຍັງ ນິ່ງວ່າງ ວ່າເດ້ ບໍ່ແມ່ນແບບນັ້ນ. ນັ້ນຄືອີກລະດັບໜຶ່ງ ຈັກບໍ່ລະ? ລຽກຊື່ຂອງມັນ ເຂົາເອີ້ນຫຍັງລະ? ລືມຊື່ອີກແລ້ວລະ ບໍ່ໄດ້ເວົ້າດົນຫຼາຍ. ຊານນະ ເວົ້າກ່ຽວກັບຊານນະ ມັນຫຍັງ ແທັກຊີ ມັນຊື່ໄດ້ບໍ່ດຽວນີ້? ມັນສອງຢ່າງ ມັນຫຍັງ? ລັກຂະນູປະນິຊານ ກໍວ່າມັນຈົບໃນບັກຫ່ານີ້ ບໍ່ມີສະໝອງບໍ? ເນາະ ອາລັມມະນູປະນິຊານ ແລະ ລັກຂະນູປະນິຊານ ແມ່ນບໍ່ຊັ້ນ? ອັນນັ້ນອາລັມມະນູປະນິຊານ ຈິດລວມນິ່ງເປັນໜຶ່ງຢ່າງໜຶ່ງ ລັກຂະນູປະນິຊານ ສອງຢ່າງ ແມ່ນບໍ່ຊັ້ນ? ແຕ່ເຮົາຊິເອົາກັນໃນລັກສະນະຂອງລັກຂະນູປະນິຊານ ຕາມຮູ້ເຫັນຄວາມເກີດດັບໄປພ້ອມກັບການຊົງຊານຈະເລີນຊານ ເລີຍເອີ້ນວ່າລັກຂະນູ. ເຫັນພະໄຕລັກໄປພ້ອມ ເຫັນຄວາມເກີດຄວາມດັບ ເຫັນອະນິດຈັງ ເຫັນທຸກ ເຫັນອະນັດຕາ ເຫັນຄວາມບໍ່ທ່ຽງ ບໍ່ຈີລັງຢັ້ງຢືນໄປພ້ອມນະ. ຕົວນັ້ນກໍເຂົ້າອາລັມມະນູປະນິຊານ ເປັນສະມະຖະເຕັມທີ່ ກໍເຂົ້າຊັ້ນສີ່. ເຮົາວາງໄວ້ກ່ອນຕົວນັ້ນ ກໍຊ່າງມັນ ຖ້າມັນເປັນກໍເປັນ ຖ້າມັນບໍ່ເປັນກໍບໍ່ເປັນ. ເຮົາບໍ່ໄປຖືເອົາແມ້ກະທັ່ງຄວາມສະຫງົບ ສະຫງົບແລ້ວໄມ່ສະຫງົບກໍໄມ່ຍຶດ. ນັ້ນແຫຼະ ວິທີທີ່ແນະນຳໃຫ້ທຸກຄົນຢູ່ດຽວນີ້ ເປັນວິທີທີ່ຄິດວ່າງ່າຍສຸດ ແລ້ວກໍທຳໄດ້ທຸກທີ່. ຄຳວ່າທຸກທີ່ ຢູ່ບ້ານກໍທຳໄດ້ ທຳງານກໍທຳໄດ້ ຂັບລົດຢູ່ກໍທຳໄດ້ ຈັກບໍ່ລະ? ທຳໄດ້ທຸກທີ່ ແລ້ວກໍທຳໄດ້ຕະຫຼອດການທຸກເມື່ອ ເປັນອາກາລິໂກ ໄມ່ຈຳກັດການ ແລະ ເວລາ. ແຕ່ວ່າລະບັດນີ້ ທີ່ແນະນຳໃຫ້ຢູ່ນີ້ ຢູ່ທີ່ຄວາມຄິດ ຢູ່ທີ່ສະຕິ ຢູ່ທີ່ຄວາມລະລຶກນຶກເຖິງ. ທຸກຄົນບໍ່ທັນເປັນກໍມາຝຶກເອົາ ແມ່ນບໍ່ລະ? ມາຝຶກເອົາເດີ. ພວກບາງຄົນກໍເບິ່ງຄລິບ ເບິ່ງອັນທີ່ເຮົາສະແດງທຳໄປນີ້ ບາງມື້ເຮົາກໍເວົ້າສອນຢູ່ນະ ກໍເຮັດເປັນເລີຍກໍມີນະ. ບາງຄົນກໍຄິດເອົາ ມັນບໍ່ເປັນກໍຄິດເອົາ ມັນຄາຄິດເລີຍບໍ່ເປັນ. ຖ້າມັນຊິເປັນຕ້ອງບໍ່ຄິດ. ຈັ່ງວ່າງ່າຍແລ້ວ ເປັນວິທີທີ່ຫາໃຫ້ແບບອາໄສຕົກກະໄດພອຍໂຈນກະໄດ້ ຈັກວ່າລະ ມີຈັງຫວະຕົກກະໄດພອຍໂຈນມັນຫຼາຍ ແລ້ວແຕ່ລະຄົນ ແຕ່ລະຄົນມີຄວາມຫ່ວງຊຶ່ງກັນແລະກັນຫຼາຍຢ່າງ. ບາງຄົນກໍເປັນໜີ້ ຄືຕາຄອນເປັນໜີ້ເນາະ ມີບັກຫຼາຍ ບັກ 30-40 ລ້ານ ຈັກເປັນແນວໃດຈັ່ງເປັນຊັ້ນ. ຖ້າວ່າຫາໃຫ້ລວຍກໍມີແຕ່ຫາໃຫ້ທຸກກວ່າເກົ່າອີກເນາະ. ແທັກຊີກໍ 3 ລ້ານ 4 ລ້ານ ໃກ້ເບິດແລ້ວບໍ ຫຼືເພີ່ມກວ່າເກົ່າອີກ? ຕາຈຸ້ຍເດ ໃກ້ເບິດຫຼືຍັງ? ຍັງຢູ່. ປານນັ້ນວ່າຮຽນສູງ ພວກບໍ່ມີສະໝອງເນາະ ຮຽນສູງ ທຳງານສະບາຍ ເປັນຂ້າລາຊະການ ໂອ້ຍ ກູຈັກຮາກ. ພໍ່ກັບແມ່ເຮັດໄຮ່ເຮັດນາ ບໍ່ເປັນໜີ້ຈັກບາດເນາະ. ຈັ່ງຊັ້ນແລ້ວ ຕ່າງກັນບໍ່ລະ? ສູນີ້ທຸກເພາະການເປັນໜີ້ເດ້ ຈັກວ່າລະ. ຜູ້ໄວສຸກເພາະຄວາມໄມ່ມີໜີ້ເດ້. ສະບາຍ ກູສະບະສະຫວ່າງ. ຕົວພວກນີ້ສິ້ນເດືອນແລ້ວ ຄ່າບັດຫຍັງ ກາດເກີດຫຍັງເພິ່ນນະ ງວດລົດກໍມາແລ້ວ ອັນນັ້ນອັນນີ້ ໂອ້ ສາລະພັດເນາະ. ເຮີ້ຍ ຮຽນໄປເທົ່າໃດຍັງເປັນຂະຫຍະເນາະ ຊັ້ນລະເລີຍ. ວິທີທີ່ງ່າຍແລ້ວ ຄວາມເປັນຫ່ວງໃນຜົວໃນເມຍກໍມີເປັນທຳມະດາ, ເປັນຫ່ວງໃນລູກເຕົ້າເຫຼົ່າຫຼານ, ເປັນຫ່ວງໃນຊັບສິນສົມບັດຕ່າງໆກໍມີຫຼາຍ. ແຕ່ວ່າເຮົາກໍກະຊາກ ຫຼືວ່າແຍ່ງຄວາມຄິດທີ່ມັນເປັນຫ່ວງລູກເຕົ້າເຫຼົ່າຫຼານ, ຊັບສົມບັດພັດສະຖານຕ່າງໆ ແຍ່ງມັນມາແດ່ ໂດຍການມາທຳຄວາມຮູ້ສຶກຕົວທົ່ວພ້ອມ ນະຈິດໜຶ່ງ, ທຳຈິດໃຫ້ຕັ້ງໝັ້ນ ອາລົມທີ່ເປັນໜຶ່ງ ຄືການຊົງຊານຈະເລີນຊານ. ຫັດລືມໆມັນໝັ້ງ ເວົ້າອີກສັບ ຫັດລືມມັນແດ່, ຝຶກຫັດໃຫ້ລືມສິ່ງທີ່ຫ່ວງ ໃຫ້ລືມສິ່ງທີ່ຢາກ ເຂົ້າໃຈບໍ່ລະ? ຝຶກຫັດວ່າໃຫ້ທຸກຄົນຊົງຊານເດີ ຈັບຈຸດອຸນາໂລມເດີ. ຖ້າເຮົາມີຄວາມຄິດນຶກເຂົ້າສູ່ລົມຫາຍໃຈ ວັດຖຸສິ່ງຂອງທັງຫຼາຍທີ່ເຮົາມີຢູ່ ມັນກໍຖືກລືມໄປແລ້ວ ເຂົ້າໃຈບໍ່ລະ? ປຶບ ເຂົ້າມາຢູ່ໃນລົມຫາຍໃຈເຂົ້າອອກ. ທີນີ້ອຸນາໂລມມັນເກີດຂຶ້ນ ເປັນເຄື່ອງຢືນຢັນວ່າເປັນຜູ້ມີຈິດຕັ້ງໝັ້ນແລ້ວ ຈັກບໍ່ລະ? ບໍ່ຕ້ອງໄປເວົ້າເລື່ອງຍອດມັນດອກ ທີ່ຈິງມັນກໍຍອດນຳກັນທັງເບິດນັ້ນແຫຼະ ພຽງແຕ່ວ່າປັນຍາພວກເຈົ້ານີ້ຊິຮູ້ເທົ່າຮູ້ທັນບໍ່? ຄວາມຮູ້ຄວາມເຫັນຂອງພວກເຈົ້ານີ້ ຊິຮູ້ເທົ່າທັນຄຳວ່າອະນິດຈັງອະນັດຕາບໍ່? ຮູ້ເຫັນຄວາມເກີດດັບໃນຊົ່ວຂະນະນີ້ ຊິຮູ້ບໍ່? ແຄ່ຮູ້ລົມຫາຍໃຈເຂົ້າອອກ ແມ້ແຕ່ອຸນາໂລມບໍ່ເກີດກໍຊ່າງ ຄວາມຄິດໄປປັບ ດຶງກັບມາລົມປັບ ນັ້ນເຫັນຄວາມເກີດດັບ ແຄ່ນີ້ໜຶ່ງເດ້ບາດນີ້. ອໍ ແບບນີ້ນີ້ເອງຫັ້ນຕົວະບາດນີ້. ບາດນີ້ເຮົາຕ້ອງການຄວາມໝັ້ນຄົງ ເຮົາກໍເລີຍຝຶກໃຫ້ມັນເກີດອຸນາໂລມເກີດຂຶ້ນ ທຳຄວາມຮູ້ສຶກຕົວໃຫ້ເກີດຂຶ້ນ ເພື່ອເປັນເຄື່ອງຢືນຢັນຮັບປະກັນຕົວເອງ ວ່າເປັນຜູ້ຊົງຊານຈະເລີນຊານ ມີຄວາມໝັ້ນໃຈເກີດຂຶ້ນ. ແຕ່ອົງຊານແຕ່ລະອົງມັນກໍມີປີຕິເປັນເຄື່ອງປະກອບ ແມ່ນບໍ່ລະ? ວິຕົກ ໝາຍເຖິງຄິດເຖິງລົມຫາຍໃຈເຂົ້າອອກ ຫຼືຄິດເລື່ອງໃດເລື່ອງໜຶ່ງ. ພວກ ສົມມຸດວ່າພະໝູ່ສາມະເນນມື້ນີ້ ທ່ອງປາຕິໂມກຢູ່ນີ້ ເອີ້ນວ່າວິຕົກ ທ່ອງ ກັບໄປກັບມາ ກັບມາກັບໄປຢູ່ນີ້. ວິຈານກໍຄືຢ່າໃຫ້ມັນຂາດ ໃຫ້ມັນຕໍ່ເນື່ອງໃນເລື່ອງດຽວນັ້ນແຫຼະ. ບາງທີປີຕິມັນກໍເກີດ. ນີ້ ບາດນີ້ເຮົານ້ອມເຂົ້າມາເລື່ອງການສູດລົມຫາຍໃຈ ວິຕົກ ນຶກເຖິງລົມຫາຍໃຈເຂົ້າອອກ ເອົາສັ້ນສຸດແຄ່ນີ້ ແຄ່ດັງຫັກ ເນີ້ຍ ນັ້ນແຫຼະ ຈົນວ່າມັນຢູ່ນິ່ງແລ້ວປຶບ ຈິດມັນອີ່ມ ຫຼືວ່າມັນຄາຍ ມັນຄາຍອັນອື່ນອອກ ມັນເປັນຈິດ ເໝືອນກັບມັນໄດ້ພັກຜ່ອນອາລົມ ເລີຍເອີ້ນມັນອີ່ມ ມັນເລີຍສະແດງຄວາມແຜ່ສ້າງອອກມາທາງຮ່າງກາຍ ໜ່ວງໆ ຕົງໜ້າຜາກ. ນີ້ເປັນເຄື່ອງຢືນຢັນຮັບປະກັນວ່າເປັນຜູ້ຊົງຊານ ຈະເລີນຊານທີໜຶ່ງ ວິຕົກ ວິຈານ ປີຕິ ສຸກ ເອກະຄະຕາ ຈິດຕັ້ງໝັ້ນໃນອາລົມທີ່ເປັນໜຶ່ງ ນີ້ແຫຼະ ຝຶກໄປແຄ່ອັນດຽວນີ້ແຫຼະ. ອັນທີສອງ ດຽວມັນກໍເຄື່ອນຂຶ້ນໄປເອງ ເປັນເອົາເອງ. ບາງທີເຮົາກໍຂຶ້ນຂັບລົດປັບ ຂຶ້ນນຶບໆໆໆ ຂຶ້ນເລີຍ ແຕ່ວ່ານັ້ນລະຊັ້ນສອງ ແຕ່ວ່າລະບາດນີ້ ຊັ້ນທີສາມເດ້ ຮູ້ສຶກວ່າໂລ່ງໂປ່ງເບົາສະບາຍ ໃນລະຫວ່າງທ່າມກາງອົກ ເບົາສະບາຍເດ້. ນັ້ນແຫຼະ ຈັ່ງວ່າສຸກເອກະຄະຕານີ້ ອີ່ຫຍັງຊິສຸກໄດ້ ຖ້າບໍ່ແມ່ນຄວາມສະຫງົບ? ສະຫງົບຄືຕ້ອງບໍ່ຄິດ ຢ່າງວ່ານີ້ ຖ້າຄິດຢູ່ມັນບໍ່ສະຫງົບດອກນະ. ຄິດ ການຄິດ ຈິດ ເຈດຕະນາຕ່າງໆນີ້ ຍ່ອມມີອາລົມເກີດຂຶ້ນ ພໍໃຈກັບບໍ່ພໍໃຈ ບໍ່ມີຄວາມສະຫງົບ ຖ້າມີອາລົມສອງຢ່າງນີ້ເກີດຂຶ້ນ ຈັ່ງວ່າລະ ພໍໃຈມັ້ງ ໄມ່ພໍໃຈມັ້ງ. ຖ້າບໍ່ມີຄວາມຄິດຫຍັງເກີດຂຶ້ນ ມັນສະຫງົບ ໂລ່ງໆ ໂປ່ງໆ ເວິງໆ ວ່າງໆ ພໍສ່ຳນັ້ນແຫຼະ. ນັ້ນແຫຼະ ຊັ້ນສາມ ລະອຽດເຂົ້າ ລະອຽດເຂົ້າ ຈົນສາມາດຮູ້ແມ້ກະທັ່ງຄວາມຄິດຕົວເອງຜຸດຂຶ້ນໄດ້ ຈັ່ງວ່າລະ. ອັນໃດຈັ່ງວ່າເພິ່ນໃຫ້ເຮົາຝຶກຫັດປະຕິບັດຕົວເອງ ໃຫ້ເຮົາ ນາຍຊ່າງຜູ້ສ້າງເຮືອນ ນາຍຊ່າງຜູ້ເຂົ້າໄປສູ່ການກໍ່ພົບກໍ່ຊາດ ຄືຄວາມຄິດເຮົາເອງ ລ້ວນອອກຈາກຈິດຜູ້ຮູ້ ຜູ້ຮູ້ກັບຈິດ ຈິດນີ້ລວມຢູ່ໃນນີ້ທັງເບິດເດ້ ເວທະນາ ສັນຍາ ສັງຂານ ວິນຍານ ກໍລວມຢູ່ໃນຕົວຈິດຕົວດຽວ ເອີ້ນວ່າຜູ້ຮູ້. ແຕ່ວ່າຮູ້ຊື່ໆ ໂດຍບໍ່ໄດ້ຄິດນຶກປຸງແຕ່ງໃຫ້ມັນເປັນໄປຕາມທີ່ຕົວເອງຢາກໃຫ້ເປັນໄດ້ບໍ່? ເທົ່ານີ້ໜຶ່ງເດ້ບາດນີ້ ດັບເດ້ບາດນີ້. ແຊບຢູ່ເວີຍ ກິນບໍ່ຕາສິນ? ທຸກຢ່າງລວມຢູ່ທີ່ຈິດ ທີ່ບອກວ່າທຸກຢ່າງລວມຢູ່ ສັນຍາມັນກໍບັນທຶກໄປປຶດ ບໍ່ມີ ແລ້ວແຕ່ຕົວໃດມັນຊິຜຸດຂຶ້ນ ກັບເວລາທີ່ມັນກະທົບກັນ ກະທົບຄືເຫັນນັ້ນແຫຼະ ຄວາມພໍໃຈກັບໄມ່ພໍໃຈເກີດໂລດດອກ ຄົນບໍ່ຝຶກແລ້ວນະ ຈັກວ່າລະ ກໍມາເກີດມາຈາກສັນຍາ ເກີດມາຈາກເວທະນາ ເກີດມາຈາກສັງຂານ ກໍເກີດມາຈາກວິນຍານຄືເກົ່າຕົວະ ແມ່ນບໍ່ລະ? ຕາເຫັນປຶບ ໂອ້ຍ ເປັນຕາຊັງ ເປັນອີ່ຫ່າ ວ່າເດ້ເນາະ ຄືເຮົາເຫັນຄົນແຖວນີ້ຊິເປັນຄົນດັງຫ້ຽນໆ ສັ້ນໆ ແລ້ວກໍຊິເປັນຮູດັງຂຶ້ນພໍວໍ ມັນຄືເປັນຊັ້ນ ທັງອີບູດ ແລ້ວໄປເຫັນແຕ່ຮູດັງ ເປັນດັງຫ້ຽນໆ ເດ້ ຄົນທາງນີ້ເນາະ ມັນເປັນຈັ່ງໃດຄືເປັນຊັ້ນ? ກຳມະພັນ ກຳມະພືດບໍ? ເປັນດັງສັ້ນໆ ເດ້ ແລ້ວກໍຊິເງື້ອງຂຶ້ນ ແລ້ວເປັນຮູດັງເກົ່າເນາະ ຕາສິນ ເມຍເຈົ້າຫັ້ນຄັກ ຂ້ອຍເຫັນມັນໄດ້ຄືຫົວໂລດ ແຕ່ມັນເປັນຈັ່ງໃດ? ເປັນມີຕັງປອງຂຶ້ນມາ ແລ້ວເປັນຮູດັງເຂົ້າໄປນັ້ນນະ ຈັ່ງຊັ້ນລະ ຄົນທາງນີ້ເປັນດັງແບບນີ້ເນາະ ເປັນດັງຫ້ຽນໆ ຕັງປອງຂຶ້ນມາແລ້ວເປັນຮູດັງ ສັງເກດເບິ່ງເດີ ຄົນທາງນີ້ ນັ້ນແຫຼະ ຈັກເປັນຕາຊັງຫຼືບໍ່ເປັນຕາຊັງເດ້ບັດນັ້ນ ຖ້າເຮົາປຸງແຕ່ງແລ້ວມັນຊິມີອາລົມສອງ ພໍໃຈກັບບໍ່ພໍໃຈເນາະ ຈັ່ງຊັ້ນລະ ມັນກໍມາຈາກໃດ? ຈາກສັນຍາເກົ່າໆ ສັນຍາ ເວທະນາ ສັງຂານ ວິນຍານຮັບຮູ້ຄວາມຮູ້ສຶກຢູ່ແລ້ວ ໃນພໍໃຈ ແລະ ບໍ່ພໍໃຈ ຈັກວ່າລະ ເອີ້ນຈິດ ລວມແລ້ວເປັນຈິດ ລວມແລ້ວເປັນນາມ ກໍວ່າ ໃຊ່ບໍ່ລະບາດນີ້? ເວທະນາ ສັນຍາ ສັງຂານ ວິນຍານນີ້ ລວມແລ້ວເອີ້ນວ່າຈິດກໍວ່າ ເອີ້ນວ່າໃຈກໍວ່າ ເອີ້ນວ່າຄວາມຮູ້ສຶກກໍວ່າ ຖ້າເຂົາວ່ານີ້ ເຂົາຊິເຂົ້າໃຈບໍ່ວະ? ລວມແລ້ວກໍຄືສິ່ງດຽວກັນເນາະ ເວທະນາ ສັນຍາ ສັງຂານ ວິນຍານ ເວທະນາກໍຄືຄວາມຮູ້ສຶກພໍໃຈ ຫຼື ບໍ່ພໍໃຈ ແມ້ກະທັ່ງອຸເບກຂາ ກໍລວມຢູ່ໃນເວທະນາທັງສາມນີ້ ສັນຍາທັງເບິດ ໄດ້ຮູບ ລົດ ກິ່ນ ສຽງ ກໍລວມຢູ່ໃນນີ້ ສັງຂານ ຄວາມຄິດປຸງແຕ່ງທັງເບິດ ກໍລວມຢູ່ໃນຈາກສິ່ງນີ້ ວິນຍານກໍຮັບຮູ້ຄວາມຮູ້ສຶກ ລວມແລ້ວເປັນໂຕພໍໃຈກັບບໍ່ພໍໃຈນີ້ ມາຕັດຕົວນີ້ບາດນີ້ ເອີ້ນຈິດມັ້ງ ເອີ້ນໃຈມັ້ງ ເອີ້ນຫຍັງກໍວ່າໄປນັ້ນແຫຼະ. ຈັ່ງຊັ້ນ. ບາດນີ້ຖ້າມັນກໍເຕັມຂອງມັນຢູ່ແລ້ວ ແຕ່ເຮົາຝຶກໃຫ້ມັນນິ່ງ ຮຽກວ່າຝຶກໂດຍການຊົງຊານ ຈະເລີນຊານຂອງເຮົາເອງ ຝຶກມັນນິ່ງຢູ່ ມັນບໍ່ປຸງແຕ່ງໄປຕາມສັນຍາ ເວທະນາກໍບໍ່ເກີດ ສັງຂານຖືກຢຸດ ເວທະນາບໍ່ເກີດ ເຂົ້າໃຈບໍ່ນີ້? ວິນຍານກໍບໍ່ເກີດທັງຕົວ ລວມຢູ່ນີ້ຄືຈິດນີ້ ເນີ້ຍ ຈິດລວມແລ້ວ ລວມສີ່ຢ່າງນີ້ແຫຼະ ເປັນໜຶ່ງດຽວກັນນີ້ ເປັນຕົວໃຈ ເປັນຕົວຈິດກໍວ່າ ເປັນທາດຮູ້ກໍວ່າ ເຂົ້າໃຈບໍ່ນີ້? ມີຄວາມໝາຍເຊັ່ນດຽວກັນ ເປັນທາດຮູ້ກັບຜູ້ຮູ້ ຜູ້ຮູ້ກັບຈິດ ກັບຜູ້ຮູ້ ຜູ້ຮູ້ກັບຈິດ ຫຼືທາດຮູ້ ກໍຖືກຕ້ອງເດີ ອັນເປັນດຽວກັນໂດຍຄວາມໝາຍດຽວກັນເດີ. ເນີ້ຍ ຢູ່ຈັ່ງຊີ້ ບາດນີ້ເຮົາຝຶກໃຫ້ຢູ່ກັບລົມ ເອົາລົມເປັນທີ່ຍຶດໄວ້ສາກ່ອນ. ເອົາລົມ ເພິ່ນເລີຍສອນໃຫ້ພວກເຮົາຢູ່ກັບລົມຫາຍໃຈເຂົ້າອອກ. ເມື່ອລົມຫາຍໃຈເຂົ້າອອກ ກໍເອົາເຄື່ອງເບກ ໄອ້ປີຕິມາເປັນເຄື່ອງຢືນຢັນຮັບປະກັນວ່າເປັນຜູ້ມີຈິດຕັ້ງໝັ້ນໃນອາລົມທີ່ເປັນໜຶ່ງ ໜຶ່ງຕ້ອງອຸເບກຂາ ນັ້ນແຫຼະ ຝຶກໄປເລື້ອຍ. ຕາເຮົາເຫັນປຶບ ສັນຍາກໍຊິບອກວ່າຍິງວ່າຊາຍ ເຂົ້າໃຈບໍ່ລະ? ແຕ່ຖ້າຈິດໄມ່ຄິດໄມ່ນຶກ ອາລົມພໍໃຈ ແລະ ໄມ່ພໍໃຈເກີດຂຶ້ນບໍ່ໄດ້ ວິນຍານກໍດັບ ບໍ່ມີໂຕເຂົ້າໄປຮັບຮູ້ເອົາຄວາມຮູ້ສຶກ. ນັ້ນແຫຼະ ເປັນແບບນີ້. ຕາເຮົາເຫັນຜູ້ຍິງ ຕາເຮົາເຫັນຜູ້ຊາຍ ຕາເຮົາເຫັນສັດລ້ຽງ ຕາເຮົາເຫັນຄວາຍ ຕົວໃດຕົວໜຶ່ງ ເຮົາເຫັນປຸບ ເຮົາຊິຮູ້ວ່ານັ້ນຄືຄວາຍ ຕົວຜູ້ຫຼືຕົວເມຍ ເຮົາກໍຮູ້ຢູ່ໃນສັນຍາເຮົາເອງ ເດີມເອງ ເດີມໆເອງ. ບາດນີ້ຖ້າເຮົາປຸງແຕ່ງວ່າມັນງາມຫຼືບໍ່ງາມນັ້ນ ສັງຂານເກີດແລ້ວ ຄວາມຄິດເກີດແລ້ວ ເຂົ້າໃຈບໍ່ນີ້? ຖ້າປຸງແຕ່ງປຶບ ຄວາມຄິດເກີດ ເວທະນາພໍໃຈ ບໍ່ພໍໃຈກໍເກີດ ວິນຍານຮັບຮູ້ເອົາຄວາມຮູ້ສຶກມາບັນທຶກໄວ້ ເກີດພ້ອມ ພົບເກີດ ເຂົ້າໃຈບໍ່ລະບາດນີ້? ນັ້ນແຫຼະ. ເຮີ້ຍ ບໍ່ແມ່ນທຳມະດາເດ້ ອັນມາອະທິບາຍອັນຄວາມລະອຽດຂະໜາດນີ້. ເວທະນາ ສັນຍາ ສັງຂານ ວິນຍານ ຄືໃຈກໍວ່າ ຈິດກໍວ່າ ຜູ້ຮູ້ກໍວ່າ ຫຼືທາດຮູ້ ຄືນັ້ນ ຄືສິ່ງດຽວກັນທັງໝົດ. ນັ້ນເປັນແຄ່ຊື່ນາມສົມມຸດອັນໜຶ່ງ ເອົາມາປຽບໃນຄວາມຮູ້ສຶກທີ່ມັນຮູ້ຂອງມັນ ເຂົ້າໃຈບໍ່? ນັ້ນແຫຼະ ຈັ່ງຊັ້ນແຫຼະ. ເຮົາເຫັນຄົນແກ່ກໍຮູ້ ເດັກກໍຮູ້ວ່າເດັກ ແມ່ນບໍ່ລະ? ມັນຮູ້ໄດ້ຈັ່ງໃດ? ມັນກໍຮູ້ໃນສັນຍາເຮົານີ້ເອງ. ນັ້ນແຫຼະ ບາງທີຈຶ່ງບອກວ່າ ສັນຍາເວທະຍິຕະນິໂຣດ ສັນຍາກໍຈຸດໃຈເຮົານີ້ແຫຼະ. ຖ້າສັງຂານມັນບໍ່ທຳງານ ຄືມັນບໍ່ຄິດນຶກປຸງແຕ່ງ ເວທະນາເກີດຂຶ້ນມາໄດ້ ນິໂຣດມັນກໍດັບຫັ້ນຕົວະ. ຈະວ່າລະບາດນີ້ ນິໂຣດຄືດັບ ດັບຄວາມຄິດນຶກປຸງແຕ່ງ ພໍໃຈບໍ່ພໍໃຈເກີດບໍ່ໄດ້ ກໍບໍ່ມີໂຕບັນທຶກອາລົມຄວາມພໍໃຈຫຼືບໍ່ພໍໃຈ ຄືໂຕວິນຍານ. ວິນຍານບໍ່ໄດ້ແມ່ນຜີເດ້ ຊຶ່ງພວກເຮົາເຂົ້າໃຈວ່າວິນຍານເປັນຜີ ແປວ່າລະ ເປັນທຳມະດາ ສັບພາສາຕາມພື້ນບ້ານເຂົາ ນັ້ນແຫຼະ. ພໍເຂົ້າໃຈແລ້ວບາດນີ້ ຈິດໃຈກໍທາດຮູ້ ຫຼືຜູ້ຮູ້ ອັນດຽວກັນນັ້ນແຫຼະ. ບາດນີ້ມາແຍກໃຫ້ຟັງລະອຽດ ເວທະນາ ສັນຍາ ສັງຂານ ວິນຍານ ກໍອັນດຽວກັນ ຄືສິ່ງດຽວກັນ ກ້ອນດຽວກັນ ເປັນກ້ອນດຽວກັນ ຈັ່ງຊັ້ນ. ມັນເຮັດຈັ່ງໃດເຮົາຊິຢຸດມັນໄດ້? ກໍວິທີນີ້ກໍບອກແນະນຳໃຫ້ແລ້ວ ຂຶ້ນຢູ່ກັບການພຽນ ແລະ ພະຍາຍາມຂອງໃຜຂອງມັນເດ້. ຜູ້ໃດຂະຫຍັນ ຜູ້ນັ້ນກໍສະຫງົບໄດ້ມາກ ຈັ່ງຊັ້ນ. ຜູ້ໃດຂະຫຍັນ ສະຫງົບກໍຄືປາສຈາກຄວາມຄິດນຶກ ຮຽກວ່າປາສຈາກຄວາມຄິດນຶກ ອາລົມມັນບໍ່ເກີດ ກໍເອີ້ນວ່າສະຫງົບ ເຂົ້າໃຈບໍ່ລະ? ອາລົມບໍ່ເກີດ ພໍໃຈ ແລະ ບໍ່ພໍໃຈບໍ່ເກີດ ສະຫງົບ. ຕົວວິນຍານໝາຍເຖິງຕົວບັນທຶກ ທາດຮູ້ບັນທຶກ ບັນທຶກວ່າພໍໃຈ ແລະ ໄມ່ພໍໃຈ. ທີ່ຈິງສີ່ຢ່າງຄືອັນດຽວກັນ ເວທະນາ ສັນຍາ ສັງຂານ ວິນຍານ ຄືສິ່ງດຽວກັນ ປຽບລວມແລ້ວວ່າທາດຮູ້. ແຕ່ວ່າທາດຮູ້ນະ ມັນຊິອອກໄປປຸງແຕ່ງບໍ່ຫັ້ນນະ. ນີ້ແຕ່ວ່າບາງຄັ້ງເຮົາກໍເອີ້ນວ່າ ສັນຍາເວທະຍິຕະນິໂຣດ ບາງທີກໍໃຊ້ສັບຄຳວ່າ ອະສັງຂະຕະທຳ ອະ ແປວ່າໄມ່ ສັງຂານຄືໄມ່ຄິດ ແມ່ນບໍ່? ທຳຄືສິ່ງທັງຫຼາຍທັງປວງທີ່ຕາ ຫູ ຈະມູກ ລີ້ນ ກາຍ ໃຈຂອງເຮົາເຂົ້າໄປຮູ້ ຮູບ ລົດ ກິ່ນ ສຽງ ປຶບ ຖ້າໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເວທະນາເກີດຂຶ້ນມາໄດ້ ແມ່ນບໍ່? ເພາະບໍ່ຄິດ ອັນນັ້ນ ອະ ແປວ່າໄມ່ ສັງຂານແປວ່າໄມ່ຄິດ ກັບສິ່ງທັງຫຼາຍທັງປວງ ຄືທຳ ມັນກໍດັບ. ທຳໃຫ້ບ່ອຍ ທຳໃຫ້ມາກ ດຽວພວກເຮົາກໍຊິນເອງດອກ ຊິນໃນການໄມ່ຄິດໄມ່ນຶກປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ແຕ່ວ່າຄວາມຄິດນຶກປຸງແຕ່ງຕ່າງໆ ໃນການຄຸຍ ເຈລະຈາສົນທະນາກັນ ມີເປັນທຳມະດາ, ແຕ່ວ່າໄມ່ມີອາລົມເຂົ້າໄປປົນຢູ່ໃນນັ້ນ. ເຮົາບໍ່ໄປກຳນົດຜິດ ແລະ ຖືກ, ເຮົາບໍ່ໄປກຳນົດຕ້ອງຢ່າງນີ້ເທົ່ານັ້ນ, ຢ່າງອື່ນໄມ່ຈິງນະ. ເຮົາບໍ່ເຂົ້າໄປເປັນເຈົ້າຂອງສິ່ງທີ່ເຮົາຄິດ, ບໍ່ເຂົ້າໄປເປັນເຈົ້າຂອງ ຫຼື ຈັດລະບຽບກົດກະຕິກາຕ່າງໆ, ເຮົາບໍ່ເຂົ້າໄປຢືນຢັນຕັດສິນນະ. ນັ້ນແຫຼະ ອາໄສລົມຫາຍໃຈ, ອາໄສການຊົງຊານຈະເລີນຊານເປັນເຄື່ອງຢູ່ເດີ. ຄຳວ່າປັນຍາກໍຄືອະທິບາຍໃຫ້ຟັງຢູ່ນີ້ແຫຼະ, ແປວ່າ ຮູ້ທັງຕົ້ນ ທັງເຫດ ທັງຜົນ ຕາມຄວາມເປັນຈິງ ແລະ ສະຫຼຸບລົງໄດ້. ຖ້າຈິດໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ໃນຄວາມຢາກໄດ້ ແລະ ຢາກເປັນ ປຶບ ພໍອາລົມພໍໃຈ ແລະ ໄມ່ພໍໃຈ ເວທະນາກໍເກີດບໍ່ໄດ້, ສັນຍາເກີດບໍ່ໄດ້, ສັງຂານເກີດບໍ່ໄດ້, ວິນຍານເກີດບໍ່ໄດ້. ເຂົ້າໃຈບໍ່ນີ້? ທຸກຢ່າງມັນກໍດັບ, ພົບກໍດັບ, ພົບເກີດຂຶ້ນບໍ່ໄດ້. ຖ້າເຮົາເຮັດຢູ່ຈັ່ງຊີ້ຕະຫຼອດ, ເພິ່ນເລີຍເອີ້ນວ່ານິບພານ. ອະສັງຄະຕະທາດ, ອະສັງຄະຕະທຳ, ນິບພານ, ດັບ, ເຢັນ ຫຼື ວ່າງ ຫຼື ສຸນຍະຕາ, ຂາດອອກຈາກຄວາມຍຶດໝັ້ນຖືໝັ້ນໃນຕົວໃນຕົນ, ສຸນຍະຕາ. ຈັກສຸນຍາ, ສຸນຍະມາຈາກຄຳວ່າສັນຍາ, ຕາມາເຖິງອັດຕາ. ເອົາສອງສັບນີ້ມາບວກກັນແລ້ວ ເອີ້ນວ່າສຸນຍະຕາ. ສະມາດລວມກັນແລ້ວ. ໂອ້ຍ ສອນບາລີອີກ. ຫ່າງດຽວເຂົາຊິເລີຍຊິຮູ້ວ່າກູຈົບບາລີ. ຈັ່ງຊັ້ນແຫຼະ. ນັ້ນແຫຼະ ອະທິບາຍສັບໃຫ້ເຂົ້າໃຈນຳ ເປັນທຳມະດາ ເພາະວ່າເຮົາບໍ່ຮູ້. ສ່ວນມາກເອົາໜັງສືມາຖຽງກັນຫັ້ນນະ. ສ່ວນມາກກໍຄືເອົາຄວາມຈຳຕ່າງໆຈາກໜັງສື ຈາກຄູບາອາຈານ. ຕຳລາກັບອາຈານ ຄົນຊິເອົາມາຕີກັນດຸໆ ຮູ້ຈັກບໍ່ນີ້? ເອົາມາຖົກຖຽງກັນເພື່ອເອົາຊະນະວ່າອາຈານກູຖືກ ອາຈານມຶງຜິດ. ນີ້ແຫຼະຈຶ່ງບອກວ່າ ພວກເຈົ້າມີຄວາມເຄົາລົບໃນຄູບາອາຈານອົງໃດອົງໜຶ່ງ, ແຕ່ບາງຄັ້ງພວກເຈົ້າກໍຊິໄປດູຖູກຄູບາອາຈານອົງໃດອົງໜຶ່ງເໝືອນກັນ. ຖ້າສິ່ງນີ້ມີ ສິ່ງນີ້ຈຶ່ງມີ. ເມື່ອທ່ານມີຄວາມເຂົ້າໄປຍຶດໝັ້ນຖືໝັ້ນວ່າອາຈານກູດີ ອາຈານກູເປັນອະລະຫັນ ອາຈານຄົນອື່ນໄມ່ເປັນອະລະຫັນ ສິ່ງນີ້ກໍຕ້ອງມີເໝືອນເດີມ. ເຂົ້າໃຈບໍ່ລະ? ບໍ່ແມ່ນຕ້ອງຊິທ່ອງເອົາ ອິມັດສະມິງ ສະຕິ ອິທັງ ໂຫຕິ ເດ້. ຄືສິ່ງນີ້ມີ ສິ່ງນີ້ຈຶ່ງມີ ເພາະສິ່ງນີ້ເກີດຂຶ້ນ ສິ່ງນີ້ຈຶ່ງເກີດຕາມ ເມື່ອສິ່ງນີ້ດັບໄປ ສິ່ງນີ້ຈຶ່ງດັບໄປ ຈຶ່ງດັບຕາມ ຍ່ອມເກີດຂຶ້ນໄມ່ໄດ້. ບໍ່ແມ່ນແຄ່ທ່ອງເອົາແຄ່ນີ້ເດ້ ເອົາຄວາມຈິງໃສ່ກັນເລີຍ. ຈັກບໍ່ນີ້? ຈັ່ງຊັ້ນແຫຼະ ຄູບາອາຈານເພິ່ນກໍເປັນແຕ່ພຽງຜູ້ບອກທາງ. ບຸກຄົນຜູ້ໃດຮູ້ທຳຈາກທ່ານຜູ້ໃດ ບຸກຄົນຜູ້ນັ້ນຍ່ອມເປັນຄູສູງສຸດຂອງເຂົາ. ຄວນທຳສຳມາຄາລະວະ ຕະຫຼອດທັງອາຈາລິຍະ ບູຊາຄຸນຂອງອາຈານ. ແມ້ນວ່າບຸກຄົນຜູ້ເປັນອາຈານຈັກກະທຳຜິດກໍຊ່າງ ເຮົາໄມ່ຄວນເຂົ້າໄປຊ້ຳເຕີມ ເຂົ້າໃຈບໍ່ນີ້? ຄວນຍົກເອົາໄວ້ ຫຼື ຫາວິທີຊ່ວຍເຫຼືອໃຫ້ຜ່ານພົ້ນຈາກວິກິດ ແລະ ເຫດການເປັນທຳມະດາ ເຂົ້າໃຈບໍ່ລະ? ຊັ້ນແຫຼະ. ບາດນີ້ໃນລະຫວ່າງທຸກໆສິ່ງ ທຸກໆຢ່າງ ລ້ວນແລ້ວແຕ່ເປັນຄູທັງໝົດເດີ. ນີ້ເຮົາຢາກໃຫ້ມອງສະເໝີກັນ. ເດັກນ້ອຍກໍເປັນຄູເຮົາໄດ້ເດ້ລະ ເຂົ້າໃຈບໍ່ລະ? ນັ້ນແຫຼ້ວ ເພິ່ນໃຫ້ວາງຈິດໃຫ້ເປັນກາງ ຫຼືຄຳວ່າທຳນີ້ ທຳມະນີ້ ແມ້ນວ່າໃຄຈະພູດກໍຕາມ ຖ້າມັນທຳໃຫ້ພົ້ນທຸກໄດ້ ຍ່ອມມີຄ່າສະເໝີກັນ ຄືປ່ອຍວາງ ເຫັນບໍ່? ແຕ່ວ່າຖ້າໄມ່ປ່ອຍວາງ ໄມ່ສະເໝີເດ້. ມັນຊິເອົາຄູບາອາຈານກັບຄຳທຳໄປຖົກ ໄປຖຽງ ໄປເອົາຊະນະ ໄປເອົາຊະນະທັງເບິດ. ແມ່ນຫຍັງວອກໆແວກໆຢູ່ນີ້? ແມງບໍ່ ຫຼືຄົນເຮັດ ຫຼືຜີບ້າ? ນັ້ນແຫຼະ ວ່າພວກເຮົານັ້ນນະ ບໍ່ຕ້ອງເຮັດອີ່ຫຍັງໄປມາກມາຍກວ່ານີ້ດອກ ແຄ່ລົມຫາຍໃຈບ້າງ ອຸນາໂລມບ້າງ ເຮັດກັບໄປກັບມາຢູ່ນີ້ແຫຼະ. ຊິໃຫ້ມັນເດັດຂາດອອກເລີຍທີດຽວກະເປັນຂອງທີ່ຍັງມີຫ່ວງຢູ່ ຍັງມີກັງວົນຢູ່ ແມ່ນບໍ່ລະ? ກັງວົນດ້ວຍເລື່ອງນີ້ ເລື່ອງຜົວ ເລື່ອງເມຍ ເລື່ອງຫຼານ ເລື່ອງຊັບສົມບັດທີ່ມີຢູ່ຍັງໄມ່ຈັດການນະ ແລະ ເລື່ອງຫຼາຍໆເລື່ອງນະ ທີ່ພວກເຮົາກັງວົນຢູ່. ແຕ່ຖ້າເມື່ອໃດທີ່ເຮົາຫາຍກັງວົນ ຕ້ອງອາໄສການຊົງຊານນີ້ແຫຼະ ການຢູ່ກັບຈຸດອຸນາໂລມບ້າງ ການຢູ່ກັບລົມຫາຍໃຈບ້າງ ນີ້ ນັ້ນແຫຼະ ໂລກມັນສອນໃຫ້ຈົດຈຳ ເຂົ້າໃຈບໍ່ນີ້? ທີ່ເໜືອທຳ ຫຼືທຳສອນໃຫ້ລືມ. ຜູ້ໃດຢາກວາງຈິດເປັນກາງໄດ້ ມັນກໍຕ້ອງລືມໂລກນັ້ນລະເນາະ. ກໍເຮັດໃຫ້ມັນລືມໝັ້ງເປັນບາງຄັ້ງບາງຄາວແດ່ ແລ້ວມັນຈະຄ່ອຍຊິນໄປເອງ ຊິນໄປເອງເນາະ. ນັ້ນແຫຼະ. ຜູ້ໃດເຮັດກັບຜູ້ນັ້ນໄດ້ ບໍ່ໄດ້ໄດ້ແກ່ຜູ້ສອນ ເຂົ້າໃຈບໍ່ລະ? ບໍ່ໄດ້ໄດ້ແກ່ພະພຸດທະເຈົ້າເດ້. ແລ້ວມັກຜົນນິບພານທັງຫຼາຍທີ່ມີມາແລ້ວນີ້ ບໍ່ໄດ້ຕາຍໄປນຳກັນກັບພະພຸດທະເຈົ້າຜູ້ຕາຍໄປແລ້ວເດ້. ແລ້ວກໍບໍ່ແມ່ນວ່າບໍ່ໄດ້ໄປຢູ່ນຳກັບຜູ້ທັນບໍ່ໄດ້ເກີດເດ້. ເຂົ້າໃຈບໍ່ລະ? ຄືເຮົາໄປຫວັງພະສີອະລິຍະເມດໄຕ ພະອັນນັ້ນພະອັນນັ້ນໄປຂ້າງໜ້າແມະ. ບໍ່ໄດ້ຢູ່ນຳຜູ້ທັນໄດ້ເກີດ ແລ້ວກໍບໍ່ໄດ້ສູນຫາຍໄປກັບຜູ້ຕາຍໄປແລ້ວ. ທຳຍັງຄົງເປັນທຳສະເໝີພາກເໝືອນເດີມ. ຢູ່ທີ່ຕົວເຮົາໄດ້ຍິນໄດ້ຟັງແລ້ວ ມັນຢູ່ທີ່ເຮົາເອງເດ້ບາດນີ້. ເຮົາຕ້ອງນ້ອມເຂົ້າມາປະຕິບັດໃນຕົນເອງ ຈັກບໍ່? ນ້ອມເຂົ້າມາສູ່ຕົນ ທີ່ເພິ່ນບອກຢູ່ເລື້ອຍໆນັ້ນ ໂອປະນະຍິໂກ ຄວນນ້ອມເຂົ້າມາສູ່ຕົນ ເມື່ອໄດ້ຍິນໄດ້ຟັງແລ້ວ. ເອຫິປັດສິໂກນີ້ ໂອປະນະຍິໂກ ເມື່ອຮູ້ເຂົ້າມາໃນສູ່ຕົນແລ້ວ ປັດຈະຕັງ ນັ້ນແຫຼະເປັນສິ່ງທີ່ທ່ານຄວນຮູ້ສະເພາະຕົວຂອງທ່ານເອງ. ທ່ານຈະເອົາໄປຢືນຢັນຕັດສິນຜູ້ອື່ນວ່າຜິດວ່າຖືກວ່າຈິງວ່າປອມວ່າບຸນວ່າບາບ ໄມ່ໄດ້. ຖ້າຈະປ່ອຍວາງຈິງໆ ຕ້ອງແບບນັ້ນ. ຖ້າເອົາໄປຢືນຢັນຜິດຖືກນັ້ນນີ້ ໄປແຊກແຊງໃນຄວາມຄິດເຫັນຜູ້ອື່ນ ກະສະແດງວ່າປ່ອຍວາງໄມ່ໄດ້. ເຂົ້າໃຈບໍ່ລະ? ຊັ້ນແຫຼະ ທີ່ເວົ້າຢູ່ເລື້ອຍໆ ບອກວ່າເຮົາບໍ່ໄດ້ຢືນຢັນຕັດສິນວ່າໃຜຜິດ ວ່າໃຜຖືກ ວ່າໃຜຈິງ ວ່າໃຜປອມ. ແຕ່ວ່າອາດຕະມາຂໍຄຳແນະນຳໃນສະພາວະປາກົດການ ນິມິດຕ່າງໆ ອາລົມຄວາມຮູ້ສຶກຕ່າງໆ ຮູບ ລົດ ກິ່ນ ສຽງຕ່າງໆ ໃນຂະນະທີ່ປະຕິບັດຈັ່ງຊີ້ ໄດ້ ເຮົາກໍບອກໃຫ້ແບບນີ້ຄືນີ້ ແບບນີ້ຄືນີ້ ຊື່ໆເດ້. ຈັ່ງຊັ້ນແຫຼະ. ບາດນີ້ແມ່ນການເຂົ້າໄປຮູ້ສູ່ຄວາມຮູ້ແຈ້ງເຫັນຈິງຕາມຄວາມຈິງ ຖ້າຍຶດຢູ່ແມ້ກະທັ່ງຄວາມຈິງ ເຈົ້າກໍໄປເກີດນຳສິ່ງທີ່ເຈົ້າຍຶດ ກໍໄປເກີດນຳສິ່ງທີ່ເຈົ້າວ່າມີຢູ່ ຈັ່ງວ່າລະ. ເປັນສັບ ຫຼືເປັນພາກພາສາທີ່ເອົາມາອະທິບາຍໃຫ້ແຕ່ລະຄົນຟັງ. ເຮົາກໍເອົາສົມມຸດມາເວົ້າຊື່ໆເດ້ ເພາະວ່າວິມຸດພູດໄມ່ໄດ້ ເພາະໄມ່ມີອະໄລໃຫ້ພູດ ເຂົ້າໃຈບໍ່ລະ? ເພິ່ນກໍເລີຍເອົາແຄ່ໃຫ້ຂໍ້ປຽບຂໍ້ທຽບ ເພິ່ນຈຶ່ງເອີ້ນວ່າເນີຍຍະ ໃຫ້ຄວາມເຫັນ ຄຳວ່າເນີຍຍະ ໃຫ້ຄວາມເຫັນບ່ອຍໆ ນັ້ນແຫຼະ. ພວກທີ່ຍິນດີຮັບຟັງຄວາມເຫັນອື່ນ ຜູ້ອື່ນ ຄວາມເຫັນອື່ນ ໝາຍເຖິງນອກຈາກສິ່ງທີ່ຕົວເອງເຫັນ ຄວາມເຫັນ ເຂົ້າໃຈບໍ່ນີ້? ຄວາມເຫັນອື່ນ ແລ້ວກໍຈາກຜູ້ອື່ນ ເຂົ້າໃຈບໍ່ລະ? ນ້ອມເຂົ້າມາ ຖ້າເຮົາຍອມຮັບມັນໄດ້ ຖ້າເຮົານຳໄປປະຕິບັດໄດ້ ທັງຫຼາຍເຫຼົ່ານັ້ນກໍຕົວເອງນີ້ເປັນຜູ້ພົ້ນເອງ ແມ່ນບໍ່ລະ? ບໍ່ແມ່ນເພິ່ນພົ້ນເດ້ ເພິ່ນພົ້ນບໍ່ເພິ່ນກໍບໍ່ຮູ້ນະ. ຈຶ່ງບອກວ່າທັງຫຼາຍນີ້ລ້ວນແລ້ວແຕ່ຕ້ອງທຳດ້ວຍຕົນເອງ ຕ້ອງປະຕິບັດດ້ວຍຕົນເອງ ຕ້ອງເຮັດດ້ວຍຕົນເອງ ຮູ້ດ້ວຍຕົນເອງອີກ. ບຸກຄົນຜູ້ໜຶ່ງທີ່ທຳຄວາມຮູ້ແຈ້ງ ແລະ ບໍລິສຸດໃຈແລ້ວ ເໝືອນພະພຸດທະເຈົ້າ ເພິ່ນກໍບໍ່ເຮັດໃຫ້ຜູ້ອື່ນໄດ້ ເພິ່ນມີແຕ່ເປັນຜູ້ບອກ ແມ່ນບໍ່ລະ? ຈັ່ງຊັ້ນແຫຼະ ບຸກຄົນຜູ້ໜຶ່ງຜູ້ມີຄວາມບາບຢ່າງມະຫັນອະນັນຕະລິກຳ ຈະເອົາບາບ ແລະ ອະນັນຕະລິກຳໃຫ້ບຸກຄົນຜູ້ອື່ນກໍໄມ່ໄດ້ເໝືອນກັນນະ. ບຸນແລະບາບກໍຂອງໃຜຂອງມັນ ແຕ່ວ່າ ນັ້ນແຫຼະ ມັນໄປຢືນຢັນຕັດສິນໃຫ້ກັນ ອັນນັ້ນນີ້ກໍບໍ່ໄດ້ດອກ. ຄົນທີ່ຍັງມີຄວາມເຫັນໄປຢືນຢັນຕັດສິນນັ້ນນີ້ຢູ່ນັ້ນນະ ເພິ່ນໃຫ້ຄຳແນະຊື່ໆເດ້. ແຕ່ວ່າຄົນທີ່ໄປຢືນຢັນຕັດສິນຍ່ອມມີອາລົມເກີດຂຶ້ນ ໂລກະທຳຍ່ອມເກີດ. ນັ້ນແຫຼະ ຈັ່ງວ່າພວກເຮົາຝຶກຕົວເອງໃຫ້ມັນເກີດຄວາມເຄີຍຊິນແດ່ນະ. ແມ່ນຊິຫ່ວງຜົວຫ່ວງເມຍ ຫ່ວງລູກຫ່ວງຫຼານ ຫ່ວງການຫ່ວງງານຢູ່ ຫ່ວງເງິນຫ່ວງທອງຢູ່ກໍຊ່າງເຖາະ ແຕ່ວ່າຂໍໃຫ້ຝຶກ ຢັ້ງດຶງມັນມາໝັ້ງ ມື້ໜຶ່ງມື້ໜຶ່ງຈັກສາມເວລາ ກ່ອນທີ່ຈະຫຼັບ ກ່ອນທີ່ຈະລຸກ ລຸກນີ້ຕ້ອງຕື່ນ ບໍ່ແມ່ນມານັ່ງຂະໝໍ້ເລີຍເດ້. ຄົນຕື່ນຂຶ້ນຢືນເລີຍບໍ ຫຼືນັ່ງຂະໝໍ້ຢູ່ໂລດບໍ ແມ່ນບໍ່ຊັ້ນ? ມັນຕື່ນມັນງົວເງຍຂຶ້ນ ຟ້າວຄິດເຂົ້າມາຫາລົມຫາຍໃຈສາກ່ອນ ເຂົ້າໃຈບໍ່ລະ? ບໍ່ແມ່ນ ໂອ້ ຕ້ອງລຸກຂຶ້ນມານັ່ງສະມາທິກ່ອນເວີຍ ມັນໄປຮອດໄກແລ້ວ ຄວາມຄິດມັນເລັວກະດໍເນາະ. ຄິດເຖິງເຮືອນດຽວນີ້ ເຫັນດຽວນີ້ ຄິດເຖິງຫ້ອງນອນດຽວນີ້ ເຫັນດຽວນີ້ ມັນເລັວບໍ່ຊັ້ນ? ບໍ່ມີຫຍັງຊິມາເລັວເທົ່າກັບຄວາມຄິດເດ້. ຄິດເຖິງດວງຈັນອີເກີງດຽວນີ້ ເຫັນດຽວນີ້ ຄິດເຖິງດວງອາທິດດຽວນີ້ ເຫັນດຽວນີ້ ເລັວບໍ່ລະ? ຈັ່ງຊັ້ນແຫຼະ ມັນເລັວມາກ. ສິ່ງທີ່ເຮັດໃຫ້ມັນຊ້າໄດ້ຄືລົມຫາຍໃຈເຮົາຫັ້ນແຫຼະ ຢູ່ໄປຢູ່ມາ ຄາວດຽວກໍໄປແລ້ວ ດຶງກັບມາ ໄປບ້ານແລ້ວ ໄປງານແລ້ວ ໄປເງິນແລ້ວ ດຶງກັບມາ ລົມຫາຍໃຈ ເກີດຄວາມເຄີຍຊິນດອກ ດຽວມັນກໍເປັນຂອງມັນ. ເມື່ອມັນຊິນ ຊິນນີ້ມັນຊິເປັນເອົາຂອງມັນເອົາເອງດອກ. ແຕ່ວ່າລະ ເຮັດໄປເລື້ອຍໆ ເລື້ອຍໆ ຄຳວ່າຕົກກະໄດພອຍໂຈນ ບາງທີໃນຊ່ວງຈັງຫວະເຮົານັ້ນນິ່ງວ່າງ ລົດຊົນຕູມ ຕາຍຊ້ຳ ໄປນິບພານເລີຍກໍມີເດີ ຊິບອກໃຫ້. ນັ້ນລະຕົກກະໄດພອຍໂຈນ ບໍ່ໄດ້ໄປນະລົກ ນັ້ນໆ ຜູ້ໄປນະລົກ ສາຍັນ ເປັນນະລົກອັນນັ້ນ. ເອີຍ ໃຜກໍລົງໄປຖືກມັນຄັກໜັກກວ່າເກົ່າຊະ ບໍ່ໜ້າຊິເຕະຕີນຟາດມັນຂຶ້ນມາເນາະ. ຈັ່ງຊັ້ນແຫຼະ ຕາຍແລ້ວຄືນເດ້ລະ ພວກເຈົ້າຖາມເບິ່ງເດີ ເວົ້າຄວາມຈິງເດ້ ບໍ່ເວົ້າຫຼິ້ນເດ້ນີ້. ມັນຄືນມາຢູ່ນັ້ນ ຊື່ວ່າສາຍັນ ສາຍັນ ແລະ ສັນຍາ. ນີ້ແຫຼະ ອີກຜູ້ໜຶ່ງມັນປ່ວຍຢູ່ດຽວນີ້ ເມຍມັນແພງຫວງຫຼາຍ ສົມນ້ຳໜ້າ ມຶງກໍໄປນັ່ງເຝົ້າຢູ່ ດົມນີ້ເດີ ອີຫ່າອ້ວນ ມັນກໍເລີຍ ອີຂະຍຶກ ມັກຫຼາຍ ມຶງກອດແລ້ວກໍດົມສູດໆໄປເລື້ອຍໆເດີ. ມຶງຖຽງກູຫຼາຍ ສົມນ້ຳໜ້າວ່າບາດນີ້ ຜູ້ໃດບອກມຶງຢາກດ່າກູ ອີຫ່າມຶງ ຟັງຢູ່ດຽວນີ້ແຫຼະເນາະ ທັງສູງກວ່າເກົ່າ. ມຶງລຽນຫົວອອກພຸ້ນ ມຶງຊັງ ມຶງຊັງກູ ມຶງກິນຂີ້ດັງເດີ ກູຈັ່ງຊິເຊື່ອ. ແຕ່ຄຽດຫຼາຍກໍຜູກຄໍຕາຍ ຢູ່ຕົ້ນໄມ້ບອກກູ ແຕ່ກູຊິລົງໄປຊ້ຳມຶງເອງດອກເນາະ. ເອົາລູກຕຸ້ມທຸບເອົາ ທຸບເອົາ ບາດນີ້ບໍ່ເອົາຂວານດອກ. ມັນບໍ່ໄດ້ງໍຜູ້ໃດເດ້ເນາະ ບໍ່ໄດ້ວ່າຄົນທີ່ມາເຄົາລົບນັບຖືກູເດ້. ມຶງເວົ້າພື້ນກູ ກູເວົ້າຕໍ່ໜ້າຢູ່ນີ້ ໂອ້ ກູເວົ້າພື້ນຄືກັນ ແຕ່ວ່າກູກະຊິບເອົາ ນີ້ ອີຫ່າມຶງນີ້ ນີ້ກະຊິບໃສ່ໄມ ຢ່າປາກດັງຫຼາຍ ເຂົາຊິໄດ້ຍິນ ຫ້ອຍອີຫ່ານີ້ເນາະ ຫ້ອຍອີຫ່າມຶງນີ້ນະ ເນາະ ຕາສິນ ຕາສິນລາວຄິນແລ້ວ ເພາະວ່າລາວບໍ່ມີສະໝອງ ພວກນີ້ ວາງໃດກໍຊ່າງ ຫົວຢ່າງດຽວເນາະ. ເອົາ ສະມາທານ.